ܡܢ ܩܕܡ ܕܥܒܪܢ ܓܘ ܣܗܡܐ ܬܪܝܢܐ ܕܚܘܢܘܢ، ܐܝܬ ܗܘܐ ܚܕ ܒܘܩܪܐ ܡܢ ܚܕ ܡܢ ܓܫܩܢ̈ܐ ܕܩܝܛܐ ܐܬܘܪ، ܒܘܬ ܚܕ ܦܬܓܡܐ، ܝܢ ܚܕ ܗܡܙܡܬܐ ܕܗܘܡܙܡܐ ܠܝ ܩܐ ܕܝܘܟܘܢ ܓܘ ܚܘܙܢ ܕܐܘܢ، ܕܡܘܬܪܝ ܩܐ ܕܝܘܟܘܢ ܩܕ ܣܪܓܘܢ ܬܪܝܢܐ ܕܗܘܟܡ ܠܗ ܓܘ ܕܐܢܝ ܫܢ̈ܐ ܩܕܡܝ̈ܐ ܕܕܪܐ ܕ8، 710، 705 ܕܩܐ ܫܘܪܝܐ ܠܗ ܫܘܠܛܢܐ ܓܘ ܢܝܢܘܐ، ܒܢܝ ܠܗ ܩܐ ܓܢܗ ܚܕ ܡܕܝܢܬܐ ܚܕܬܐ ܕܕܘܪ ܫܪܘܟܢ. ܐܝܢܐ ܠܐ ܗܘܐ ܠܗ ܓܕ ܥܕܢܐ ܕܚܝܝ ܗܘܐ ܓܘ ܕܐܗܐ ܡܕܝܢܬܐ ܚܕܬܐ، ܣܒܒ ܡܢ ܩܕܡ ܕܥܒܪ ܗܘܐ ܓܘ ܡܕܝܢܬܐ ܚܕܬܐ ܕܕܘܪ ܫܪܘܟܢ، ܐܕܝܐ ܒܩܪܢܐ ܚܘܪܣܒܐܕ، ܕܝܠܗ ܩܘܪܒܐ ܠ5، 6 ܡܝܠ̈ܐ ܪܚܩܐ ܡܢ ܓܪܒܝܐ ܕܡܕܝܢܬܐ ܕܢܝܢܘܐ، ܦܝܫ ܠܗ ܩܛܝܠܐ ܓܘ ܚܩܠܐ ܕܦܠܫܐ. ܡܘܬܪܝ ܩܐ ܕܝܘܟܘܢ ܩܕ ܒܥܕܢܐ ܕܣܪܓܘܢ ܬܪܝܢܐ، ܣܪܓܘܢ ܓܢܗ ܝܗܒ ܠܗ ܦܘܩܕܢܐ ܩܐ ܚܕ ܡܢ ܕܐܢܝ ܡܠܦܢ̈ܐ ܕܐܬܘܪ̈ܝܐ ܩܕ ܟܬܒ ܗܘܐ ܠܗ ܐܘܪܝܬܐ، Old Testament. ܠܐ ܐܚܟܝ ܟܬܝܒ ܗܘܐ ܠܗ ܡܢ ܕܐܢܝ manuscript ܕܝܗܘܐ ܦܝܫܬܐ ܟܬܝܒܬܐ ܒܠܫܢܐ ܥܒܪܝܐ، Hebrew، ܒܡܬܚܐ ܕܫܢ̈ܐ ܕܥܒܪ ܡܢ ܩܕܡ ܣܪܓܘܢ. ܝܗܒ ܠܗ ܦܘܩܕܢܐ ܩܐ ܕܐܢܝ scribes ܕܐܬܘܪ̈ܝܐ ܩܕ ܓܡܥܝ ܠܗܘܢ ܐܢܝ manuscript. ܣܒܒ ܐܘܪܝܬܐ ܩܕܡܝܬܐ ܒܚܒܫܐ ܝܗܘܐ ܡܢ ܟܬܝܒ̈ܬܐ ܥܠ ܘܪܩܐ ܦܪܝܫܐ، ܕܐܢܝ manuscript ܝܩܪܝ ܠܗܘܢ، ܥܠ ܟܬܒ̈ܐ ܦܪܝܫܐ ܬܘܕܝܐ ܕܝܗܘܐ ܟܬܝܒܐ ܒܡܬܚܐ ܕܕܪܐ ܡܢ ܩܕܡ ܣܪܓܘܢ ܬܪܝܢܐ، ܦܬ ܦܬ ܝܗܘܐ، ܟܠ ܚܕ ܘܪܩܐ ܠܚܕ ܓܒܐ. So ܣܪܓܘܢ ܬܪܝܢܐ ܝܗܘܐ ܚܕ ܡܢ ܕܐܢܝ ܩܕܡܝ̈ܐ ܕ Old Testament، ܕܩܐ ܥܬܝܩܬܐ ܕܝܩܪܚ ܠܗ ܓܘ ܟܬܒܐ ܩܕܝܫܐ، Bible، ܩܕ ܗܘ ܝܗܘܐ ܡܪܝܙܢܐ ܕ Old Testament ܩܕܡܝܬܐ. ܡܢ ܒܬܪ ܡܢܗ ܒܐܬܝܐ ܝܢܐ ܐܢܝ ܝܗܘܕܝ̈ܐ ܕܝܗܘܐ ܡܠܟܐ ܕܐܬܘܪ̈ܝܐ ܕܚܕ ܡܢܝܗܝ ܣܪܓܘܢ ܬܪܝܢܐ، ܐܢܝ ܐܝܣܪ̈ܐܝܠܝܐ ܕܝܗܘܐ ܫܩܝܠܐ ܡܢ ܐܪ̈ܥܬܐ، ܡܘܝܐ ܡܘܬܒܐ ܓܘ ܐܪܥܐ ܕܐܫܘܪ. Old Testament ܬܪܝܢܬܐ ܦܝܫܬܐ ܟܬܝܒܬܐ ܒܝܗܘܕܝ̈ܐ ܒܓܢܝܗܝ ܗܘܐ، ܕܢܝܐܝܠ ܝܗܘܐ، ܚܙܩܝܐܝܠ ܝܗܘܐ، ܐܪܡܝܐ ܝܗܘܐ، ܥܙܪܝܐ ܝܗܘܐ، ܐܢܝ ܕܝܗܘܐ ܢܘܒܠܐ ܐܒܗ̈ܬܢ ܓܘ ܓܠܘܬܐ ܕܝܠܢ ܓܘ ܒܒܠ. ܐܢܝ ܟܬܝܒܐ ܠܗܘܢ Old Testament ܚܕܐ ܓܗܐ ܐܚܪܬܐ. ܡܢ ܐܢܝ manuscript ܕܝܗܘܐ ܡܘܝܐ ܡܢܝܗܝ ܚܕܟܡܐ ܐܒܗ̈ܬܐ ܩܕܡܝ̈ܐ ܕܝܗܘܐ ܡܘܝܐ ܡܢܝܗܝ ܡܢ ܐܪܥܐ ܩܕܝܫܬܐ ܓܘ ܒܒܠ. ܐܢܝ Hebrew language ܕܝܗܝ ܡܘܢܫܝ ܗܘܐ ܕܐܗܐ ܥܕܢܐ. ܐܟܐ ܐܢܝ ܘܪܩܐ ܟܬܝܒܐ ܕܝܗܝ ܡܘܝܐ ܗܘܐ ܬܡܐ ܡܘܬܒܐ ܗܘܐ ܓܘ ܒܝܬ ܐܪܟܐ ܕܝܗܝ، ܓܘ ܒܬܘ̈ܬܐ ܬܡܐ، ܓܘ ܐܠܪܦܝܬܐ ܚܙܝ ܐܝܟܐ ܡܘܬܒܐ. ܪܓܫ ܠܗܘܢ ܒܕܐܗܐ ܐܘܡܬܢܝܘܬܐ ܕܝܗܝ، ܫܘܪܐ ܠܗܘܢ ܒܟܬܒܐ Old Testament، ܐܝܢܐ ܡܘܢܫܝ ܗܘܐ Hebrew language. So ܐܢܝ ܡܘ ܥܒܕ ܠܗܘܢ؟ ܟܬܒ ܠܗܘܢ Old Testament ܕܝܗܝ، ܩܪܝܐ ܠܗ ܫܡܗ ܬܘܪܐ، ܬܘܪܬ. ܬܘܪܐ، ܥܪܒܝܐ ܩܪܐ ܬܘܪܬ. ܟܬܝܒܐ ܠܗܘܢ ܓܘ ܒܒܠ. ܒܡܘܕܝ ܠܫܢܐ ܟܬܝܒܐ ܠܗܘܢ؟ ܟܬܝܒܐ ܠܗܘܢ ܒܠܫܢܐ ܐܫܘܪܝܐ. ܐܢܐ ܒܬ ܚܫܒܢ ܓܘ ܐܝܕܝ ܝܗܘܐ Old Testament ܝܗܘܐ ܦܝܫܬܐ ܡܘܚܫܚܬܐ، ܟܬܒܐ ܐܬܘܪܝܐ ܒܣܪܓܘܢ ܬܪܝܢܐ، ܟܬܒܝ ܗܘܘ ܠܗ ܩܐ ܕܝܗ ܘܡܫܚܕܝ ܗܘܘ ܠܗ ܡܪܐ ܓܘ ܐܬܪ̈ܘܬܐ ܕܡܕܢܚܐ. So ܐܢܝ ܝܗܘܕܝ̈ܐ ܕܝܗܘܘ ܓܘ ܒܒܠ، ܫܡܢ̈ܐ ܡܘܕܟܪܐ ܠܝ ܚܕܟܡܐ ܡܢܝܗܝ، ܐܢܝ Old Testament ܕܝܗܝ ܟܬܝܒܐ ܠܗܘܢ ܒܠܫܢܐ ܐܬܘܪܝܐ. ܗܘ ܠܫܢܐ ܕܣܪܓܘܢ ܬܪܝܢܐ ܕܝܗܘܐ ܛܠܝܒܐ ܡܢ ܟܬܒܐ ܕܝܗ ܟܬܝܒܐ ܠܗ Old Testament ܒܝܗ. ܒܓܕ ܚܕܟܡܐ ܠܐ ܡܢ ܣܒܒ ܒܘܩܪܐ ܗܘܐ ܠܗ ܡܢܝ، ܡܢ ܐܝܟܐ ܐܗܐ ܡܛܥܢܘܬܐ ܫܩܝܠܐ ܠܗ. ܓܘ ܪܒܐ ܟܬܒ̈ܐ ܕܐܬܘܪ̈ܝܐ ܟܬܝܒܐ ܝܢܐ. ܚܙܝ ܓܘ ܕܐܗܐ ܟܬܒܐ، ܡܘܫܟܚ ܠܝ ܓܘ library ܕܝܝ، ܦܝܫܐ ܝܠܗ ܟܬܝܒܐ، ܫܡܗ ܝܠܗ ܥܠ ܚܝܠܐ ܕܡܪܢ ܝܫܘܥ ܡܫܝܚܐ ܡܫܪܝܢ ܚܢܢ ܡܟܬܒ. ܝܥܢܝ ܥܠ ܚܝܠܐ ܕܡܪܢ ܝܫܘܥ ܡܫܝܚܐ ܫܪܘܝܢ ܠܟܬܒܐ، ܐܗܐ ܟܬܒܐ. ܟܬܒܐ ܫܡܗ ܝܠܗ ܟܬܒܐ ܕܡܟܬܒܢܘܬܐ ܕܙܒܢܐ ܕܥܕܬܐ ܡܕܢܚܝܬܐ ܕܣܘܪܝܝܐ، ܒܡܕܒܪܢܘܬܐ ܕܩܬܘܠܝܩܐ ܕܣܠܝܩ، ܒܡܕܒܪܢܘܬܐ ܕܩܬܘܠܝܩܐ ܝܢ ܦܛܪܝܪܟܐ ܓܘ ܣܠܝܩ ܩܛܝܣܦܘܢ ܒܝܬ ܟܘܚܐ. ܐܣܚܬܐ ܩܕܡܝܬܐ، ܒܥܕܢܐ ܝܢ ܒܕܪܐ ܕܫܘܠܛܢܐ ܕܡܠܟ̈ܐ ܣܣܢܝ̈ܐ. ܚܬܬܐ ܪܒܐ ܝܪܝܟܐ ܝܠܗ ܕܐܗܐ ܟܬܒܐ، ܚܙܝܡܘܢ ܟܡܐ ܝܪܝܟܐ ܝܠܗ. ܐܬܚܬܡ، ܝܥܢܝ ܦܝܫܬܐ ܛܒܝܥܐ، ܐܬܚܬܡ ܒܡܕܝܢܬܐ ܕܐܘܪܡܝ ܒܡܛܒܥܬܐ ܕܫܠܝܚ̈ܐ ܕܐܪܟܐܦܣܩܘܦܐ ܕܟܢܬܪܒܪܝ ܒܫܢܬܐ ܡܫܝܚܝܬܐ 1000 ܨܕܘ، ܕܝܠܗ 1907. So ܐܗܐ ܟܬܒܐ ܐܬܘܪܝܐ ܟܬܝܒܐ ܝܠܗ ܓܘ ܐܘܪܡܝ ܫܢܬܐ 1907. ܐܢ ܐܙܠܝܬܘܢ ܠܦܬܐ ܕܟܦ ܐܠܦ ܝܠܗ ܕ21، ܗܡܙܘܡܐ ܝܢܐ ܒܡܦܫܩܬܐ ܕܟܬܒ̈ܐ ܩܕܝܫ̈ܐ. ܙܐ ܠܕܐܗܐ ܦܬܐ ܡܘܕܝ ܝܢܐ ܒܟܬܒܐ؟ ܚܕ ܡܪܐ ܫܒܛܢ ܩܐ ܕܝܘܟܘܢ. ܒܐܡܪܐ ܒܬܪ ܥܒܪܝܐ ܙܐ ܡܕܟܘܪܐ ܝܠܗ ܚܕܐ ܡܣܦܝܢܘܬܐ ܓܘ ܐܬܘܪ̈ܝܐ، ܚܕ ܡܣܦܝܢܘܬܐ ܐܚܪܬܐ، ܕܡܦܫܩܢܐ ܝܗܘܐ ܐܣܐ ܟܗܢܐ ܕܦܝܫܠܗ ܡܫܘܕܪܐ ܠܫܡܪܘܢ ܒܝܬ ܣܪܓܘܢ ܡܠܟܐ ܕܐܬܘܪ. There you go. ܒܪܥܘܪܝܐ. ܕܚܝܠܗ ܓܘ ܕܪܐ ܕܟܡܐ ܗܘܐ، 15، 14 ܝܗܘܐ. ܐܗܐ ܟܬܒܐ ܒܪܡܙܐ ܝܠܗ ܠܒܪܥܘܪܝܐ، ܐܗܐ ܟܬܒܐ ܡܫܡܗܐ ܕܐܫܘܪܝܐ. ܓܘ ܟܬܒܐ ܒܪܥܘܪܝܐ ܒܟܬܒܐ ܝܠܗ ܕܐܟܝ Old Testament، ܥܬܝܩܬܐ ܥܬܝܩܬܐ، ܦܝܫܠܗ ܡܦܘܫܩܬܐ، ܐܡܪܢܐ ܐܘܦ ܙܐ ܒܙܒܢܐ ܕܣܪܓܘܢ ܡܠܟܐ ܕܐܬܘܪ، ܗܘ ܫܘܕܪܗ ܟܗܢܐ ܫܡܗ ܝܗܘܐ ܐܣܐ، ܟܗܢܐ ܕܦܝܫܠܗ ܡܫܘܕܪܐ ܠܫܡܪܘܢ. ܩܡܘ ܦܝܫܠܗ ܡܫܘܕܪܐ ܠܫܡܪܘܢ؟ ܣܒܒ ܐܢܝ ܕܒܚܝܐ ܝܗܘܘ ܓܘ ܫܡܪܘܢ ܝܗܘܘ ܐܫܘܪ̈ܝܐ، ܐܢܝ Samaritans، ܐܢܝ ܫܡܪ̈ܝܐ ܛܒ̈ܐ، ܐܢܝ ܕܝܗܘܘ ܫܪܝܐ ܓܘ ܐܪܥܐ ܩܕܝܫܬܐ، ܣܪܓܘܢ ܒܚܫܒܐ ܩܕ ܐܢܝ ܬܡܐ ܐܝܬ ܠܗܘܢ ܐܢܝ manuscript ܕܝܗܘܕܝ̈ܐ ܕܝܗܘܘ ܟܬܝܒ̈ܐ ܒܠܥܙܐ ܕHebrew، ܕܝܠܗ ܚܕ ܡܢ ܠܥܙܐ ܕܠܫܢܐ ܐܬܘܪܝܐ ܗܘ Hebrew، ܝܥܢܝ ܥܒܪܝܐ. ܬܡܐ ܒܘܫ ܒܬ ܗܘܐ ܠܗܘܢ ܓܘ ܐܪܥܐ ܩܕܝܫܬܐ، ܒܬ ܗܘܐ ܠܗܘܢ ܐܢܝ manuscript، ܐܢܝ ܘܪܩܐ، ܝܥܢܝ ܟܬܒ̈ܐ ܕܝܗܘܕܝ̈ܐ ܕܝܢܐ ܟܬܝܒ̈ܐ، ܩܕ ܡܢ ܬܡܐ ܓܡܥܝ ܗܘܘ ܠܗܘܢ، ܐܬܝ ܗܘܘ ܠܢܝܢܘܐ، ܬܡܐ ܟܬܒܝ ܗܘܘ ܠܗ ܗܝ ܐܘܪܝܬܐ ܩܕܡܝܬܐ، Old Testament، ܒܠܫܢܐ ܐܬܘܪܝܐ، ܘܗܝ ܐܘܪܝܬܐ ܕܡܫܚܕܝ ܗܘܘ ܠܗ. So ܐܝܐ ܬܪܝ ܣܦܪ̈ܐ ܡܚܝܐ ܠܗ ܒܚܕ ܟܐܦܐ ܣܪܓܘܢ ܬܪܝܢܐ. ܚܕ ܡܙܒܘܛܐ ܝܠܗ ܩܕ ܣܪܓܘܢ ܬܪܝܢܐ ܒܗܝ ܥܕܢܐ ܟܐ ܗܡܢ ܗܘܐ ܒܕܗܘ ܐܠܗܐ ܐܚܝܕ ܟܠ، ܕܝܗܘܐ ܐܢܝ ܝܗܘܕܝ̈ܐ ܡܘܬܒܐ ܚܕ ܫܡܐ ܦܪܝܫܐ ܥܠܗ، ܝܗܘܐ، ܕܝܗܘܐ ܐܫܘܪ ܒܓܢܗ. ܬܪܝ، ܐܘ ܡܙܒܘܛܐ ܝܠܗ ܐܗܐ، ܩܕ ܣܪܓܘܢ ܬܪܝܢܐ ܒܥܝ ܗܘܐ ܗܝ ܗܝܡܢܘܬܐ ܒܚܕ ܐܠܗܐ ܐܚܝܕ ܟܠ ܦܪܣ ܗܘܐ ܠܗ ܓܘ ܥܡܐ ܐܚܪܢܐ ܓܘ ܡܕܢܚܐ، ܣܒܒ ܐܢܝ ܓܘ ܐܬܘܪ̈ܝܐ ܐܗܐ ܗܝܡܢܘܬܐ ܐܝܬ ܗܘܐ ܓܘܗ ܒܐܠܦ̈ܐ ܫܢ̈ܐ ܡܢ ܩܕܡ ܣܪܓܘܢ ܬܪܝܢܐ ܐܬܝ ܗܘܐ ܓܘ ܫܘܠܛܢܐ. ܩܢܐ ܩܕ ܝܘܡ ܚܕ ܓܗܐ ܐܚܪܬܐ. ܐܡܪܐ ܒܪܥܘܪܝܐ ܙܐ ܡܕܟܘܪܐ ܝܠܗ ܚܕܐ ܡܣܦܝܢܘܬܐ ܐܚܪܬܐ. ܡܦܫܩܢܗ ܝܗܘܐ ܐܣܐ ܟܗܢܐ ܕܦܝܫܠܗ ܡܫܘܕܪܐ ܠܫܡܪܘܢ ܒܝܕ ܣܪܓܘܢ ܡܠܟܐ ܕܐܬܘܪ. There you go. ܒܬܪ ܕܐ ܐܡܪܐ ܚܙܝ ܒܝܬ ܡܠܟ̈ܐ، ܝܘܕ ܙܝܢ، ܝܘܕ ܙܝܢ ܟܡܐ ܝܠܗ؟ 18 ܝܠܗ؟ ܝܥܢܝ 19، 18 ܝܠܗ. ܝܘܕ ܙܝܢ، ܩܦܠܐܘܢ ܕ27. ܟܠ reference ܙܘܠܐ ܦܝܫܐ ܝܗܘܐ ܩܐ ܕܝܘܟܘܢ ܠܐܟܐ. ܐܢ ܠܐ ܗܡܢܝܬܘܢ ܩܨ ܒܕ ܗܡܙܡܢ ܕܝܝ. ܐܢܐ ܡܢܕܝܢ̈ܐ ܕܡܩܪܒܢ ܩܐ ܕܝܘܟܘܢ ܥܠ ܪܩܝܥܐ ܕܐܬܘܪ، ܠܐ ܝܢ ܗܡܙܡܢ ܕܝܝ. ܟܠܝ ܫܩܠܢ ܡܢ ܟܬܒܐ ܕܥܒܪ، ܣܒܘܛܘܝܬ̈ܐ ܕܝܘܢ ܩܐ ܕܝܘܟܘܢ، ܟܠ ܫܩܝܠܢ ܡܢ ܟܬܝܒ̈ܬܐ ܕܐܒܗ̈ܬܢ ܩܕܡܝ̈ܐ. ܠܐܟܐ ܗܡܙܡܝܬ̈ܐ ܡܢ mumbo jumbo ܠܐ ܗܡܙܡܚ ܠܗܘܢ ܪܩܝܥܐ ܕܐܬܘܪ. ܡܙܝܕܘܢ ܐܡܪܢ، ܗܘ ܡܢܕܝ ܕܐܢܐ ܫܡܝܥܐ ܝܘܢ ܒܘܬ ܗܝܡܢܘܬܐ ܡܫܝܚܝܬܐ ܓܘ ܥܘܡܪ̈ܢܢ، ܐܢܐ ܩܪܝܐ ܝܘܢ ܓܘ ܬܫܥܝܬܐ ܕܐܒܗ̈ܬܢ. ܣܒܒ ܐܗܐ ܗܝܡܢܘܬܐ، ܩܪܐ ܠܗ ܗܝܡܢܘܬܐ ܡܫܝܚܝܬܐ، ܓܪܓ ܠܐ ܗܘܝܐ ܩܪܝܒܝܬܐ ܩܐ ܕܝܢ ܐܚܢܢ ܐܫܘܪ̈ܝܐ. ܣܒܒ ܟܠ ܐܢܐ concept، ܟܠ ܐܢܐ ܬܚܡܢܝܬ̈ܐ، ܟܠ ܐܢܐ ܪܢܝܐ ܕܩܪܝܐ ܝܘܚ، ܫܡܝܥܐ ܝܘܚ، ܦܝܫܐ ܝܢܐ ܡܘܟܪܙܐ ܩܐ ܕܝܢ ܓܘ ܥܕܬܐ ܕܡܫܝܚܐ، ܐܝܬ ܗܘܐ ܡܢܝܗܝ ܗܠܐ ܒܘܫ ܚܝܠܢܐ ܓܘ ܬܫܥܝܬܐ ܥܬܝܩܬܐ ܕܐܒܗ̈ܬܢ. ܐܢܐ ܟܐ ܚܫܒܢ ܩܕ ܐܒܗ̈ܬܢ ܩܕܡܝ̈ܐ ܒܘܫ ܩܘܪܒܐ ܝܗܘܘ ܠܐܠܗܐ، ܐܗܐ ܐܠܗܐ ܕܝܘܚ ܗܡܘܢܐ ܥܠܗ، ܡܢܢ ܐܚܢܢ ܐܬܘܪ̈ܝܐ ܕܩܡ. At least ܐܒܗ̈ܬܢ ܡܫܝܚܐ ܐܠܗܐ ܝܗܒܠܗ ܫܩܠ ܗܘܐ ܡܢܝܗܝ ܒܐܘܪܚܐ ܕܐܢܝ ܡܠܐܟ̈ܐ ܕܝܗ. ܫܕܪ ܗܘܐ ܡܠܐܟ̈ܐ ܕܝܗ، ܝܗܒ ܡܢܗ ܡܢ ܡܠܟܐ ܐܬܘܪܝܐ ܓܘ ܦܠܫܗ، ܓܘ ܥܒܕܘܝܬܗ ܕܪܩܘܒܠ ܡܠܬ ܚܢܦܐ. So ܒܚܒܪܐ ܐܚܪܢܐ، ܐܒܗ̈ܬܢ ܩܕܡܝ̈ܐ ܝܗܘܘ ܒܘܫ ܗܡܢܢ̈ܐ، ܒܘܫ، ܝܥܢܝ ܡܢ ܒܘܫ ܕܘܙ، ܒܘܫ ܩܘܪܒܐ ܠܐܠܗܐ ܡܢܢ ܐܚܢܢ ܐܫܘܪ̈ܝܐ ܡܫܝܚܝ̈ܐ ܕܐܗܐ ܕܪܐ. ܚܪܚ ܐܚܪܬܐ ܐܡܪܢ، ܐܠܗܐ ܒܘܫ ܩܘܪܒܐ ܝܗܘܐ ܠܐܫܘܪ̈ܝܐ ܩܕܡܝ̈ܐ ܡܢ ܕܝܠܗ ܗܕܝܐ ܩܘܪܒܐ ܐܠܢ ܐܚܢܢ ܐܫܘܪ̈ܝܐ ܕܩܡ، ܓܘ ܕܪܐ ܕ21. So ܐܢܐ ܡܢܕܝܢ̈ܐ ܕܝܢ ܐܡܪܐ ܩܐ ܕܝܘܟܘܢ ܠܐ ܝܢܐ ܗܡܙܡܝܬ̈ܐ mumbo jumbo. ܩܕ ܡܪܝ ܚܘܬ ܪܫ ܓܢܝ ܡܪܝ ܣܪܓܘܢ ܬܪܝܢܐ، ܗܘ ܝܗܒܠܗ ܦܘܩܕܢܐ ܩܐ ܕܐܗܐ ܟܗܢܐ ܫܡܗ ܐܣܐ ܝܗܘܐ، ܩܕ ܗܘ ܓܡܥܝ ܗܘܐ ܠܗܘܢ ܐܢܝ manuscript، ܐܢܝ ܟܬܝܒ̈ܬܐ ܕOld Testament، ܐܢܝ ܡܡܪ̈ܐ ܕܝܗܘܕܝ̈ܐ ܕܝܢܐ ܟܬܝܒ̈ܐ ܒܕܥܒܪ، ܩܕ ܓܡܥܝ ܗܘܐ ܠܗܘܢ ܓܘ ܚܕ ܟܬܒܐ، ܘܐܗܐ ܗܝܡܢܘܬܐ ܕܣܪܓܘܢ ܬܪܝܢܐ ܗܡܘܢܐ ܝܗܘܐ ܒܝܗ، ܐܗܐ monotheism، ܐܠܗܐ ܐܚܝܕ ܟܠ، ܡܟܪܙܝ ܗܘܐ ܠܗ ܒܢܘܒܐ ܕܓܢܗ ܐܬܘܪܝܐ ܩܐ ܐܚܪܢܐ. ܗܪ ܐܝܡܢ ܫܩܠܢ ܡܫܝܚܝܘܬܐ، ܐܢܝ ܡܫܚܕܢ̈ܐ ܕܐܬܘܪ̈ܝܐ ܡܘ ܥܒܕ ܠܗܘܢ؟ ܪܦܘ ܠܗܘܢ ܡܢ ܐܝܕܝܗܝ ܟܠ ܡܢܕܝ، ܟܠ ܡܠܐ ܘܙܘܙܐ ܘܟܠ ܚܝܘܬܐ، ܫܩܠ ܠܗܘܢ ܚܕ ܓܡܬܐ ܠܚܨܝܟܐ، ܩܛܥܐ ܕܠܚܡܐ ܓܘܗ، ܘܝܐ ܐܠܗ، ܚܫ ܠܗܘܢ ܠܐܬܪ̈ܘܬܐ ܕܡܕܢܚܐ ܡܨܥܝܐ ܡܟܪܘܙܐ ܗܝܡܢܘܬܐ ܡܫܝܚܝܬܐ. ܕܝܗܘܐ ܗܪ ܗܝ ܗܝܡܢܘܬܐ ܕܐܒܗ̈ܬܐ ܟܐ ܣܓܕܝ ܗܘܘ ܐܠܗ. ܡܘܫܚܕܐ ܠܗܘܢ ܗܝܡܢܘܬܐ ܡܫܝܚܝܬܐ ܒܚܕ ܐܠܗܐ ܐܝܟ ܕܟܐ ܓܘ ܟܠܗ ܡܬܥܡܪܢܝܬܐ ܒܗܝ ܥܕܢܐ. ܐܬܝܚ ܠܕܐܗܐ ܨܘܪܬܐ ܕܝܗ ܡܢ ܝܘܡܬܢ ܐܬܘܪܝܐ، ܐܗܐ ܟܬܒܐ. ܓܘܪܓ ܕܘܝܕ ܡܠܟ. ܒܡܬܚܐ ܕܐܗܐ ܝܪܚܐ ܕܥܒܪ ܐܢܐ ܚܕ ܝܪܚܐ ܡܘܥܒܪܝ ܠܕܐܗܐ ܟܬܒܐ. ܣܒܒ ܓܘ ܕܐܗܐ ܟܬܒܐ، ܝܠܗ ܚܕ ܟܬܒܐ ܪܒܐ ܡܥܓܒܢܐ ܝܠܗ. ܐܝܬܢ ܓܘܗ ܪܒܐ ܡܛܥܢܘܝܬ̈ܐ. ܩܕܡ ܕܟܠ ܐܡܪܢܘܟܘܢ ܐܘܐ ܡܢܚܐ ܕܓܘܪܓ ܕܘܝܕ ܡܠܟ، ܐܢܐ ܡܛܥܢܘܝܬ̈ܐ ܕܝܠܗ ܟܬܝܒܐ ܓܘܗ ܝܢܐ ܩܕܡܝܬܐ ܕܐܢܐ ܒܫܡܥܐ ܝܘܢ ܒܝܗ. ܝܥܢܝ ܐܝܟܐ ܒܪܐ ܐܝܟܐ ܕܗܝܡܢܘܬܢ ܡܫܝܚܝܬܐ، ܕܐܟܝ ܦܝܫܠܗ ܫܩܝܠܬܐ، ܕܕܒܬܐ ܒܐܬܘܪ̈ܝܐ ܓܘ ܕܪܐ ܩܕܡܝܐ ܕܡܫܝܚܝܘܬܐ، ܡܘܕܝ ܩܘܡܝܬ̈ܐ ܩܘܡ ܠܗܘܢ، ܕܐܟܝ ܡܪܝ ܐܕܝ ܚܫ ܠܗ ܠܐܘܪܗܝ، ܡܘܕܝ ܗܩܝܬ̈ܐ ܗܘܩܝ ܠܗ، ܡܘܕܝ ܡܡܠܠܐ ܝܗܒ ܠܗ، ܘܓܘ ܡܡܠܠܗ ܗܝ ܣܪܡܢܩܡܬܐ ܕܝܗ ܕܐܟܝ ܒܬ ܩܪܐ ܠܗ ܠܐܝܩܪܐ ܕܐܘܡܬܐ ܐܫܘܪܝܬܐ. ܩܐ ܕܐܢܝ ܕܝܗܘܘ ܟܠܝ ܒܪܩܘܒܠܗ ܘܡܟܪܘܙܐ ܗܘܐ ܩܐ ܕܝܗ، ܐܡܪܐ ܗܘܐ ܐܚܬܘܢ ܠܐ ܗܡܢܝܬܘܢ ܒܗܝܡܢܘܬܐ ܕܐܒܗ̈ܬܘܟܘܢ ܩܕܡܝ̈ܐ، ܣܒܒ ܐܒܗ̈ܬܘܟܘܢ ܩܕܡܝ̈ܐ ܦܝܫ ܠܗܘܢ ܬܘܠܡܐ، ܘܒܩܪܝܐ ܝܠܗ infidel، ܒܩܪܝܐ ܝܠܗ heathens، heathen، ܝܥܢܝ ܟܦܘܪ̈ܐ ܘܚܕܟܡܐ ܫܡܢ̈ܐ ܡܢ ܒܘ ܓܢܒܘ ܡܬܘܝܐ ܝܠܗ ܠܐܒܗ̈ܬܢ ܩܕܡܝ̈ܐ، ܣܒܒ ܗܘ ܠܐ ܝܗܘܐ ܩܪܝܐ ܬܫܥܝܬܐ، ܗܘ أصلا ܠܐ ܝܗܘܐ ܡܫܡܥܐ ܠܟܪܘܙܘܬܐ ܕܡܪܢ ܝܫܘܥ ܡܫܝܚܐ، ܗܘ ܪܒܝ ܕܝܗ. ܪܒܝ ܕܝܗ ܡܘܕܘܝܐ ܝܠܗ ܒܗܝܡܢܘܬܐ ܩܕܡܝܬܐ ܕܐܒܗ̈ܬܢ، ܘܒܚܩܪܐ ܝܠܗ ܠܢܝܢܘܝ̈ܐ. ܡܪܝ ܐܕܝ ܡܒܝܘܢܐ ܠܐ ܝܗܘܐ ܬܡܐ، ܠܐ ܬܡܐ ܝܗܘܐ ܡܪܝ ܐܕܝ، ܗܘ ܘܐܢ ܬܠܡܝ̈ܕܐ ܐܚܪ̈ܢܐ. ܠܐ ܬܡܐ ܝܗܘܐ ܐܝܡܢ ܦܝܫܠܗ confront ܥܒܝܕܐ ܡܫܝܚܐ ܒܝܕ ܐܢܝ ܣܦܪ̈ܐ ܘܦܪ̈ܝܫܐ ܙܕܘܩܝ̈ܐ. ܐܝܡܢ ܒܘܩܪܗ ܡܢܗ، ܐܡܝܪܗ ܐܢܬ، ܡܪܢ ܗܒܠܢ، ܪܒܝ، ܗܒܠܢ ܚܕ ܢܝܫܢܩܐ ܐܚܪܢܐ ܕܐܗܐ ܐܠܗܘܬܐ ܕܝܘܟ. ܗܘ ܐܡܝܪܗ ܩܐ ܕܝܗ ܠܐ، ܐܚܬܘܢ ܐܢ ܢܝܫܢܩܐ ܕܐܢܐ ܝܗܒܐ ܠܝ ܐܢ ܟܡܐ ܝܪ̈ܚܐ، ܗܠ ܐܢܐ ܥܒܝܪܐ ܓܘ ܡܘܚܘܟܘܢ، ܡܘܣܡ ܠܝ ܡܪ̈ܥܢܐ، ܥܝܢ̈ܐ ܕܣܡܝ ܦܬܝܚܐ ܠܝ، ܢܬܝܬ̈ܐ ܕܟܪ̈ܐ ܦܬܝܚܐ ܠܝ، ܡܘܩܡ ܠܝ ܐܢܫ̈ܐ ܡܢ ܓܘ ܒܝܬ ܩܒܘܪܐ. ܘܐܠܗܐ ܠܐ ܒܣܡ ܠܢ ܩܐ ܕܝܘܟ، ܗܠ ܒܛܠܒܐ ܝܬܘܢ ܚܕ ܢܝܫܢܩܐ ܐܚܪܢܐ؟ ܐܡܝܪܗ enough is enough. ܗܠ ܗܕܟܐ ܝܕܝ ܦܫܛܠܐ ܐܠܗ، ܐܡܝܪܗ enough is enough. ܐܚܪܢܐ ܠܝܬ ܩܐ ܕܝܘܟ ܢܝܫܢܩܐ. ܩܐ ܕܝܘܟܘܢ ܐܚܟܝ ܢܝܫܢܩܐ ܕܝܘܢܢ ܢܒܝܐ ܡܠܝܢܐ ܝܠܗ. ܝܘܢܢ ܢܒܝܐ ܐܚܬܘܢ ܝܗܘܕܝ̈ܐ، ܐܝ ܒܓܢܝ ܒܣܘܝܬܘܢ. ܣܒܒ ܐܢ ܝܗܘܕܝ̈ܐ ܐܡܪܝ ܩܕ ܝܗܘܐ ܗܘ ܐܠܗܐ ܕܝܗܝ ܝܘܢܢ ܢܒܝܐ ܫܘܕܪܗ ܠܢܝܢܘܐ. ܐܡܝܪܗ ܝܘܢܢ ܢܒܝܐ ܚܫ ܠܗ ܠܢܝܢܘܐ، ܐܫܘܪ̈ܝܐ ܬܘܒ ܠܗܘܢ، ܬܘܒ ܠܗܘܢ، ܡܢܝ ܕܥܪ ܠܗܘܢ ܡܚܠܛܐ، ܗܘܡܢ ܠܗܘܢ ܕܗܘ ܐܠܗܐ ܕܗܡܢܝ ܒܝܗ ܡܢ ܩܕܡ ܗܕܐ. ܡܒܝܘܢܐ ܐܘܐ ܡܪܝ ܐܕܝ، ܠܐ، ܡܪܝ ܐܕܝ ܬܡܐ ܝܗܘܐ، ܠܐ ܐܡܪܐ ܗܘ ܘܬܠܡܝ̈ܕܗ ܡܟܪܘܙܐ ܗܘܐ ܩܐ ܥܠܡܐ. ܐܗܐ ܡܪܝ ܐܕܝ، ܩܡܘ ܐܗܐ ܗܡܙܡ ܡܫܝܚܐ ܠܐ ܐܡܝܪܐ ܩܐ ܕܐܢܝ ܐܫܘܪ̈ܝܐ؟ ܐܗܐ ܐܡܝܪܐ ܩܐ ܕܝܗ، ܐܝܟ ܡܘܕܟܪܝ ܓܘ ܚܙܢܬܐ، ܐܡܝܪܐ ܩܐ ܠܗ ܓܪܓ ܐܢܫ̈ܐ، ܐܚܬܘܢ ܗܘܡܢܐ ܝܬܘܢ ܒܚܕ ܐܠܗܐ ܐܚܝܕ ܟܠ. ܐܚܟܝ ܡܫܝܚܐ ܒܪܘܢܐ ܝܚܝܕܝܐ ܕܐܠܗܐ ܕܝ ܫܘܕܪܗ، ܩܕ ܐܢ ܡܙܝܕܝܬ̈ܐ ܡܙܝܘܕܐ ܝܠܗ ܠܕܗܝ ܗܝܡܢܘܬܐ ܩܕܡܝܬܐ. ܐܢܐ ܩܐ ܕܝܗ، you guys are good guys. ܝܢ ܟܪܘܙܘܬܗ ܠܐ ܗܘܝܐ ܗܘܐ ܩܐ ܐܫܘܪ̈ܝܐ ܓܘ ܐܘܪܗܝ، ܡܐ ܟܪܘܙܘܬܗ ܥܒܝܕܐ ܠܗ ܩܨܐ ܓܘ ܐܪܡܢܝܐ، ܓܘ ܥܪܒܝܐ، ܓܘ ܡܠܬ̈ܐ ܐܚܪ̈ܢܐ. ܡܘܢܫܝܐ ܒܕܐܗܐ ܡܣܠܐ ܡܪܝ ܐܕܝ. ܐܢ ܠܐ ܩܐ ܓܘܪܐ ܡܚܝܐ ܠܗ ܥܠ ܥܡܐ ܐܫܘܪܝܐ. ܣܒܒ ܗܘ ܚܝܫܐ ܬܡܐ، ܗܪ ܡܪܝ ܝܘܢܢ ܢܒܝܐ ܚܝܫܐ ܬܡܐ. ܚܕ ܐܘܡܬܢܝܐ ܝܗܘܕܝܐ ܝܗܘܐ. ܐܘܐ ܐܘܡܬܢܝܘܬܗ ܠܐ ܝܗܒܐ ܠܗ ܡܢ ܐܝܕܐ. ܐܘܐ ܐܝܬ ܗܘܐ ܐܟܬܐ ܓܘ ܠܒܗ ܕܐ، ܩܕ ܐܫܘܪ̈ܝܐ، ܐܠܗܐ ܕܐܟܝ ܝܠܗ ܫܘܕܪܐ ܪܒܐ ܓܗ̈ܐ ܠܝܗܘܕܝ̈ܐ ܕܝܗܘܘ ܣܓܕܢ̈ܐ ܨܢܡ̈ܐ ܕܝܢܐ ܬܘܠܡܐ. ܝܗܘܕܝ̈ܐ. ܐܘܐ ܡܢ ܕܐܢܝ ܝܗܘܕܝ̈ܐ ܐܘܡܬܢܝ̈ܐ. ܡܐ ܗܕܐ ܡܘܣܠܝ ܠܗ ܗܝܡܢܘܬܐ ܩܕܡܝܬܐ ܕܐܒܗ̈ܬܐ. So ܢܝܫܬܐ ܡܬܡܬܝ ܝܠܗ، ܟܠ ܡܢܕܝ ܕܐܢܐ ܦܪܨܘܦܐ ܫܡܝܥܐ ܝܘܢ ܓܘ ܗܝܡܢܘܬܐ ܡܫܝܚܝܬܐ، ܐܢ ܟܡܐ ܫܢ̈ܐ ܐܢܐ ܩܪܝܐ ܝܘܢ، ܘܗܠܐ ܒܘܫ ܙܘܕܐ ܡܢ ܕܗܝ ܡܫܡܥܬܝ، ܡܢ ܕܗܝ ܡܛܥܢܬܐ ܐܢܐ ܫܡܝܥܐ ܝܘܢ، ܒܘܫ ܙܘܕܐ ܘܒܘܫ ܚܝܠܢܐ ܐܢܐ ܩܪܝܐ ܝܘܢ ܓܘ ܬܫܥܝܬܐ ܕܐܒܗ̈ܬܢ ܩܕܡܝ̈ܐ. ܐܝ ܝܠܗ bottom line ܓܘ ܐܢ ܚܘܪܙܐ ܕܐܢܐ ܡܩܪܘܒܐ ܝܘܢ ܩܐ ܕܝܘܟܘܢ. So ܐܢܐ ܗܡܙܘܡܐ ܝܕܥܢ ܗܡܙܘܡܐ ܩܐ ܕܝܘܟܘܢ ܒܘܬ ܐܫܘܪ ܐܠܗܐ ܝܢ ܗܝܡܢܘܬܐ ܕܐܒܗ̈ܬܐ ܩܕܡܝ̈ܐ. ܐܢܐ ܟܬܠܝ، ܐܝܬ ܠܝ reference ܩܐ ܕܝܗ، ܐܝܬ ܠܝ ܣܒܛܘܝܬ̈ܐ ܩܐ ܕܝܗ، ܟܠ ܚܒܪܐ، ܟܠ ܬܚܡܢܬܐ، ܐܢܐ ܐܝܬ ܠܝ ܣܒܛܘܝܬ̈ܐ ܩܐ ܕܝܘܟܘܢ. ܠܐ ܚܫܒܝܬܘܢ ܠܐ ܡܨܢ ܐܙܠܢ ܓܘ ܟܬܒ̈ܐ، ܕܐܢܐ ܙܘܕܐ ܡܢ 40 ܫܢ̈ܐ ܐܢܐ ܪܫܝ ܛܘܡܪܘܢ ܓܘ ܕܐܢܝ ܟܬܒ̈ܐ ܕܗܝܡܢܘܬܐ ܕܐܒܗ̈ܬܢ ܩܕܡܝ̈ܐ، ܬܫܥܝܬܐ، ܐܢܐ ܠܐ ܡܫܟܚܢ ܩܐ ܕܝܘܟܘܢ، ܩܕ ܕܒܩܝܬܘܢ ܠܝ. ܣܒܒ ܐܘܐ ܐܚܘܢܢ ܡܝܩܪܐ ܪܒܐ ܨܦܝܝ ܛܢܐ ܩܪܐ ܠܗ ܩܐ ܕܝܝ، ܐܡܪܐ ܣܪܓܘܢ ܚܙܚ ܕܡܪܐ ܣܪܓܘܢ ܬܪܝܢܐ، ܣܪܓܘܢ ܐܝܟܐ ܝܠܗ، ܐܢܐ ܠܐ ܩܪܝ ܩܐ ܣܪܓܘܢ ܬܪܝܢܐ، ܐܡܐ ܣܪܒܝ ܕܘܢ. ܡܕܐ ܥܒܕ ܠܝ ܥܩܒܬܐ ܥܠܘܗ ܓܘ ܚܘܪܙܢ ܕܥܒܪ، ܘܐܕܝܐ ܡܘܙܒܛܐ ܠܝ ܩܐ ܕܝܘܟܘܢ. ܐܝܬܢ ܓܘ ܟܬܒܐ ܐܚܪܢܐ ܐܢܐ ܡܨܢ ܦܠܛܢ ܠܗ. ܟܬܒܐ ܬܫܥܝܬܐ ܕܐܒܗ̈ܬܢ، ܕܝܢܐ ܡܕܟܘܪܐ ܫܡܐ ܕܣܪܓܘܢ ܬܪܝܢܐ، ܕܗܘ ܝܗܘܐ ܗܘ ܩܕܡܝܐ ܡܦܫܩܢܐ ܕOld Testament ܓܘ ܠܫܢܐ ܐܬܘܪܝܐ. ܘܐܝܐ ܡܘܙܒܛܐ ܠܗܘܢ ܐܢ ܝܗܘܕܝ̈ܐ ܕܝܗܘܘ ܓܘ ܒܒܠ، ܟܬܝܒܐ ܠܗܘܢ ܐܝ Old Testament ܕܝܗܝ، ܣܒܒ Hebrew language ܡܘܢܫܝܐ ܝܗܘܐ، ܟܬܝܒܐ ܠܗܘܢ ܒܠܫܢܐ ܐܬܘܪܝܐ. ܐܢܝ copy ܕܝܢܐ ܐܝ Old Testament ܬܚܘܬ ܛܠܐ ܕܫܘܠܛܢܐ ܕܣܪܓܘܢ ܬܪܝܢܐ ܟܬܝܒܐ ܠܗ، ܡܢ ܩܕܡ ܡܢܗ ܟܡܐ، ܒܚܕ 200 ܫܢ̈ܐ ܡܢ ܩܕܡ ܗܕܐ ܝܗܘܐ. ܝܢ ܒܘܫ ܙܘܕܐ ܡܢ 200، 250 ܫܢ̈ܐ ܡܢ ܩܕܡ ܗܕܐ، ܣܪܓܘܢ ܬܪܝܢܐ ܐܦܣܛܘܠܬܐ ܫܘܢܝܐ ܝܗܘܐ. ܐܗܐ ܓܘܪܓ ܕܘܝܕ ܡܠܟ ܗܩܢ ܠܘܟܘܢ ܒܣܦܪ ܚܕܝ ܣܒܒ ܪܒܐ ܒܘܩܪ̈ܐ ܗܘܐ ܠܗܘܢ. ܘܚܕܟܡܐ ܡܢܘܟܘܢ ܒܛܠܒܐ ܝܢܐ ܣܚܝܬܐ ܡܢ ܕܐܗܐ ܟܬܒܐ. ܐܢܐ ܠܐ ܡܕܥ ܐܗܐ ܟܬܒܐ ܡܐܝܟܐ ܒܡܣܙܘܢܝܬܘܢ ܠܗ. ܐܢܐ ܪܒܐ، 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 ܪܒܐ ܫܢ̈ܐ ܡܢ ܩܕܡ ܗܕܝܐ، ܐܗܐ ܟܬܒܐ ܘܐܘܐ ܟܬܒܐ، ܩܘܪܒܐ ܠ، ܥܕܢܐ ܐܡܝܪܢ ܗܘܐ ܩܐ ܕܝܘܟܘܢ. ܐܗܐ ܟܬܒܐ ܘܐܗܐ ܟܬܒܐ ܩܘܪܒܐ ܠܚܕ 23 ܟܬܒ̈ܐ ܝܗܘܐ ܬܫܥܝܬܐ. ܦܝܫܐ ܝܗܘܐ ܛܒܝܥܐ ܚܕܐ ܓܗܐ ܐܚܪܬܐ ܒܚܕ ܫܘܬܐܣܐ ܠܐܟܐ ܓܘ ܐܡܪܝܟܐ. ܚܕ ܫܘܬܐܣܐ ܕܟܪ̈ܣܛܝܢܐ ܝܗܘܐ. ܐܢܐ order ܥܒܝܕܐ ܠܝ. ܩܘܪܒܐ ܐܢܝ ܟܬܒ̈ܐ، ܩܪܒ ܒܐܗܐ ܥܕܢܐ ܥܠܝ ܩܘܪܒܐ 600، 700 ܕܘܠܪ̈ܐ. Order ܥܒܝܕܐ ܠܝ. So ܟܠܗ ܡܢܝܗܝ ܐܝܬ ܠܝ. ܐܝܢܐ ܠܐ ܡܕܥܝܐ ܩܕ ܐܡܪܢ ܠܘܟܘܢ ܚܘܫܘܢ ܦܠܢ ܕܘܟܐ ܚܕ website ܥܠ internet، ܐܢܝ ܟܬܒ̈ܐ ܡܙܘ، ܠܝܬ ܠܝ ܡܛܥܢܘܬܐ. So ܓܘ ܕܐܗܐ ܟܬܒܐ ܕܐܗܐ ܓܢܒܪܐ ܕܐܘܡܬܢ ܓܘܪܓ ܕܘܝܕ ܡܠܟ، ܫܡܗ ܝܪܝܟܐ ܐܝܬ ܠܗ، ܐܢܐ ܫܡܐ ܐܚܟܝ ܟܪܝܐ ܝܗܒ ܠܝ ܩܐ ܕܝܘܟܘܢ، History of the Assyrian Nation. ܐܝܢܐ ܫܡܐ ܕܟܬܒܐ ܒܕܘܙܘܬܐ ܝܠܗ History of the Assyrian Nation and the Old Evangelical Apostolic Church of the East. ܣܒܒ ܐܗܐ ܡܝܩܪܐ ܐܗܐ ܡܢܚܐ ܘܒܢܝ̈ ܒܝܬܘܬܗ ܝܗܘܐ ܗܕܡܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܐܘܪܡܝ. ܒܪܘܢܗ ܢܘܓܗ ܦܚܠܝܬܘܢ ܫܡܗ ܝܗܘܐ ܢܣܛܘܪܘܣ. ܢܣܛܘܪܘܣ ܘܚܬܗ ܣܪܐ، ܐܢܝ ܐܬܝܐ ܗܘܘ ܠܐܡܪܝܟܐ، ܚܝܝ ܗܘܘ ܓܘ ܐܘܗܝܘ. ܐܝܡܢ ܐܗܐ version ܟܬܒܐ ܢܣܛܘܪܘܣ ܟܬܒ ܠܗ ܡܢ ܟܬܝܒ̈ܬܐ ܒܠܫܢܐ ܐܬܘܪܝܐ، ܝܥܢܝ original ܟܬܒܐ ܝܠܗ ܒܠܫܢܐ ܐܫܘܪܝܐ، ܐܗܐ ܠܫܢܐ ܥܬܝܩܐ، ܠܫܢܐ ܣܦܪܝܐ. ܕܐܗܐ ܡܢܚܐ ܡܠܟ ܕܘܝܕ، ܓܘܪܓ، ܡܢܚܐ ܓܘܪܓ ܕܘܝܕ ܡܠܟ ܟܬܝܒܐ ܝܗܘܐ ܒܠܫܢܐ ܐܬܘܪܝܐ، ܠܫܢܐ ܣܦܪܝܐ ܟܬܝܒܐ ܒܫܘܠܡܐ ܕܕܪܐ ܕ19 ܟܬܝܒܐ ܗܘܐ. ܐܘܐ ܟܬܒܐ ܕܝܠܗ ܒܠܫܢܐ ܐܢܓܠܣܢܝܐ ܟܬܝܒܐ ܝܠܗ ܢܣܛܘܪܘܣ، ܝܥܢܝ ܢܘܓܐ. ܣܒܒ ܐܘܐ ܡܢܚܐ ܝܗܘܐ professor ܓܘܪܓ ܕܘܝܕ ܡܠܟ، ܐܝܬ ܗܘܐ ܠܗ ܬܪܝ ܒܢܘܢ̈ܐ. ܚܕ ܒܪܘܢܗ ܓܘܪܐ ܗܪ ܫܡܗ ܝܗܘܐ ܓܘܪܓ ܕܘܝܕ ܡܠܟ، ܐܘܦ ܗܘ ܝܗܘܐ junior. ܐܘܐ ܒܪܘܢܗ ܙܥܘܪܐ ܝܗܘܐ ܢܣܛܘܪܘܣ، ܗܘ ܟܬܝܒܐ ܠܗ ܐܗܐ ܟܬܒܐ. ܐܢܐ ܐܡܪܝ ܢܘܓܗ، ܠܐ، ܝܗܘܐ ܒܪܘܢܗ ܟܬܝܒܐ ܠܗ ܐܗܐ ܟܬܒܐ. ܚܙܝܡܘܢ ܡܛܥܢܘܬܐ ܕܐܢܐ ܡܘܫܟܚܐ ܠܝ ܓܘ ܟܬܒܐ ܐܚܪܢܐ ܘܓܘ ܕܐܗܐ ܟܬܒܐ. ܓܘܪܓ ܕܘܝܕ ܡܠܟ rely ܥܒܕܐ ܝܠܗ ܠܟܬܝܒ̈ܬܐ ܕܐܒܗ̈ܬܗ ܩܕܡܝ̈ܐ ܕܐܢܐ ܡܛܥܢܘܝܬ̈ܐ ܚܕܬ̈ܐ ܕܐܢܐ ܒܩܪܝܢ ܩܐ ܕܝܘܟܘܢ. ܣܒܒ ܒܘܩܪܐ ܝܗܘܐ ܓܘ ܚܘܪܙܐ ܕܥܒܪ ܕܐܗܐ ܝܪܚܐ ܟܠܗ ܐܢܐ ܡܘܪܝ ܚܘܫܬܐ ܕܐܗܐ ܚܘܪܙܐ. ܣܒܒ ܒܘܩܪܐ ܡܢ ܕܗܘܝܐ ܝܠܗ، ܓܘܪܓ ܕܘܝܕ ܡܠܟ ܐܢܐ ܡܛܥܢܘܝܬ̈ܐ ܚܕܬ̈ܐ ܕܝܘܚ ܒܫܡܥܐ ܡܐܝܟܐ ܝܠܗ ܫܩܝܠܐ؟ ܡܐܝܟܐ ܝܠܗ ܫܩܝܠܐ؟ ܣܒܒ ܐܗܐ sermon ܡܪܥܐ ܕܝܗܒܐ ܠܗ ܓܘ ܐܘܪܗܝ، ܐܢܐ ܒܬ ܚܫܒܢ ܐܢܐ ܥܠܢ ܥܕܬܢܝܐ ܐܝܬ ܠܗܘܢ copy ܡܢܗ، ܠܝܬ ܠܗܘܢ copy ܡܢܗ، ܠܐ ܡܕܥܝܐ. ܐܝܢܐ ܗܝܟ ܥܕܢܐ ܠܐ ܝܢܐ ܡܘܕܟܪܐ ܩܐ ܕܝܢ، ܐܚܢܢ ܐܙܠܢ ܕܐܢܐ ܡܪܥܝܬ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܗܝܟ ܥܕܢܐ ܠܐ ܝܢܐ ܡܘܕܟܪܐ ܩܐ ܕܝܢ ܩܕ ܗܘ ܓܘ ܕܗܝ doctrine ܕܡܪܥܐ ܕܝܗ، ܡܠܦܢܘܬܐ ܕܡܪܥܐ ܕܝܗ، ܐܘܐ ܗܘܡܙܡܐ ܝܠܗ ܕܪܩܘܒܠ ܗܝܡܢܘܬܐ ܥܬܝܩܬܐ ܕܐܒܗ̈ܬܢ. ܚܕܟܡܐ ܡܛܥܢܘܝܬ̈ܐ ܐܚܪ̈ܢܐ ܦܝܫܐ ܝܗܒܐ ܩܐ ܕܝܢ. ܒܠܟܐ ܫܒܝܪܐ ܝܢܐ ܡܢ ܕܐܢܐ ܡܛܥܢܘܝܬ̈ܐ، ܡܢ ܒܬ ܩܪܐ ܠܗ ܥܠ ܫܡܢ ܐܫܘܪܝܐ. ܐܝܢܐ ܓܘ ܕܐܗܐ sermon ܦܝܫܬܐ ܟܬܝܒܬܐ ܓܘ ܕܐܗܐ ܟܬܒܐ ܕܡܪܥܐ ܕܝܗ، ܐܢܝ ܟܠܗ outline ܥܒܝܕܐ ܝܠܗ ܐܗܐ ܡܢܚܐ. ܡܕܐ ܩܪܐ ܠܝ ܩܐ ܕܝܘܟܘܢ. ܢܝܫܐ ܠܐ ܝܗܘܐ ܩܕ ܐܚܢܢ ܡܣܠܚ ܠܡܪܥܐ ܕܝܗ ܡܘܕܝ ܝܠܗ ܥܒܝܕܐ ܝܢ ܠܐ ܝܠܗ ܥܒܝܕܐ. ܢܝܫܐ ܕܝܝ ܗܘܝܐ ܝܠܗ ܩܕ ܝܐ ܪܒ ܩܡܘ ܐܬܘܪ̈ܝܐ ܒܫܩܠܬܐ ܕܗܝܡܢܘܬܐ ܡܫܓܠ ܓܢܝܗܝ ܡܘܢܫܝ ܠܗܘܢ ܒܘܫ ܫܡܐ ܩܕܝܫܐ، ܫܡܐ ܐܫܘܪܝܐ؟ ܡܘܕܝ ܝܗܘܐ ܥܠܬܐ، ܡܘܕܝ ܝܗܘܐ ܣܒܒ ܩܕ ܡܢ ܢܓܣܬܢ ܚܕ ܣܗܡܐ ܓܘܪܐ ܡܢ ܐܫܘܪ̈ܝܐ ܡܘܢܫܝ ܠܗܘܢ ܒܘܬ ܕܗܝ ܗܝܡܢܘܬܐ ܩܕܡܝܬܐ ܣܓܕܬܐ ܕܐܠܗܐ ܐܫܘܪ؟ ܣܒܒ ܦܝܫܬܐ ܡܘܥܒܪܬܐ ܓܘ ܩܪܩܦܬܝܗܝ، ܓܘ ܬܚܡܢܬܝܗܝ، ܩܕ ܐܗܐ ܐܠܗܐ ܐܫܘܪ ܝܗܘܐ ܚܕ ܐܠܗܐ ܕܚܢܦܘܬܐ. So ܫܡܘܟܘܢ ܐܫܘܪܝܐ ܝܠܗ ܚܕ ܪܚܩܐ ܡܢܗ، ܝܠܗ ܚܕ ܫܡܐ ܓܢܓܙܢܐ. ܗܝܟ ܥܕܢܐ ܒܘܬ ܐܫܘܪ ܐܠܗܐ، ܝܢ ܐܗܐ ܫܡܐ ܐܫܘܪܝܐ ܕܝܬܘܢ ܫܩܝܠܐ ܠܓܢܘܟܘܢ ܓܪܓ ܠܐ ܡܕܟܪܝܬܘܢ ܠܗ. ܩܪܝܡܘܢ ܠܗ ܓܢܘܟܘܢ ܣܘܪܝܝܐ، ܣܘܪ̈ܝܐ، ܡܫܝܚܝ̈ܐ ܡܠܝܢܬܐ ܝܠܗ. ܐܚܢܘܟܘܢ ܡܝܬܘܢ ܠܗ ܠܘܛܬܐ ܕܐܠܗܐ ܥܠܘܟܘܢ، ܐܢ ܡܕܟܪܝܬܘܢ ܠܗ ܗܝܡܢܘܬܐ ܥܬܝܩܬܐ ܕܐܒܗܬܘܟܘܢ، ܝܢ ܩܪܝܬܘܢ ܠܗ ܓܢܘܟܘܢ ܐܫܘܪ̈ܝܐ. ܐܢܐ ܒܬܪ ܕܐܗܐ ܣܚܣܘܝܐ ܝܘܢ ܗܘܐ. ܚܙܝ ܐܝܡܢ، ܡܢܝ، ܒܡܢܝ. ܘܠܦܠܛ ܠܗ ܒܐܡܪܐ ܕܝ، ܗܘ ܫܠܝܚܐ ܕܡܫܝܚܐ ܩܕܡܝܐ ܐܬܐ ܠܗ ܓܘ ܐܘܪܗܝ، ܐܠ ܡܩܕܡ ܡܢܗ ܝܗܘܐ ܡܪܝ ܫܡܥܘܢ ܟܐܦܐ، ܘܒܬܪ ܗܕܐ ܡܪܝ ܬܐܘܡܐ ܫܠܝܚܐ، ܘܒܪܬܠܡܝܘ. ܟܠ ܐܢܝ ܝܗܘܘ ܫܢܬܐ 33. ܐܝܡܢ ܡܫܝܚܐ ܒܣܩܐ ܠܗ ܗܘܐ ܒܒܗ ܠܫܡܝܐ، ܐܢܝ ܐܪܒܥܐ ܫܠܝܚ̈ܐ ܡܢ ܕܐܢܝ 12 ܩܕܡܝ̈ܐ ܒܚܙܝܬܘܢ ܫܢܬܐ 33، ܒܕܗܝ ܫܢܬܐ ܡܫܝܚܐ ܒܣܩܐ ܠܗ ܗܘܐ ܒܒܗ ܓܘ ܫܡܝܐ، ܐܢܝ ܒܐܬܝܐ ܝܢܐ ܠܐܬܪܐ ܕܡܕܢܚܐ، ܐܬܪܐ ܕܡܕܢܚܐ. ܫܡܥܘܢ ܟܐܦܐ ܒܟܬܒܐ ܝܠܗ ܐܓܪܬܗ ܡܢ ܓܘ ܒܒܠ. ܘܒܪܬܠܡܝ ܗܕܟ، ܡܪܝ ܬܐܘܡܐ ܗܕܟ، ܘܐܘ ܡܪܝ ܐܕܝ ܝܗܘܐ ܚܕ ܡܢ ܕܐܢܝ 12. So ܐܘܐ ܗܘܐ ܩܕܡܝܐ ܕܝܠܗ ܡܟܪܘܙܐ ܠܦܘܬ ܕܐܗܐ ܟܬܝܒܬܐ ܕܡܢܚܐ ܓܘܪܓ ܕܘܕ ܡܠܟ، ܡܟܪܘܙܐ ܝܠܗ ܒܘܬ ܗܝܡܢܘܬܐ ܩܕܡܝܬܐ ܕܐܒܗܬܢ ܟܡܐ ܚܪܒܐ ܝܗܘܐ، ܩܕ ܐܚܢܘܟܘܢ ܐܫܘܪ̈ܝܐ ܓܪܓ ܡܢܫܝܬܘܢ ܒܘܬ، ܗܠܒܬ ܠܐ ܝܠܗ ܡܢܫܝܡܘܢ ܠܗ ܫܡܘܟܘܢ ܐܫܘܪ̈ܝܐ، ܐܝܢܐ ܒܐܠܗܐ ܡܥܢܝܘܗ. ܩܕ ܐܠܗܐ ܕܐܚܢܘܟܘܢ ܣܓܕܝ، ܒܒܘ̈ܬܘܟܘܢ ܣܓܕܝ ܗܘܘ ܐܠܗ، ܝܗܘܐ ܚܕ ܐܠܗܐ ܕܚܢܦܘܬܐ، ܓܪܓ ܐܚܢܘܟܘܢ ܐܢܝ ܬܘܠܕܬ̈ܐ ܚܕܬ̈ܐ ܓܘܘܟܘܢ ܡܢܫܝܬܘܢ ܒܘܬ ܕܐܢܝ ܬܘܠܕܬ̈ܐ ܡܢ ܩܕܡ ܡܢܘܟܘܢ، ܣܒܒ ܐܢܝ ܐܠܗܐ ܛܘܠܡܐ ܝܠܗ. ܐܠܗܐ ܡܘ ܛܘܠܡܐ ܝܠܗ؟ ܠܐ ܐܠܗܐ ܛܘܠܡ ܠܗ ܗܪ ܐܒܗܬܐ ܕܝܘܟ، ܝܗܘܕܝ̈ܐ ܕܝܘܟ، ܥܫܝܪܬܐ ܕܝܘܟ. ܗܪ ܦܫܘܛ ܕܐܟܝ ܡܪܐ ܕܟܝܠܐ ܠܗ ܒܪܩܘܒܠܝ. ܟܡܐ ܓܗ̈ܐ ܐܒܗܬܘܟ ܛܘܠܡܐ ܠܗ ܐܠܗܐ ܒܐܘܪܚܐ ܕܓܝܣܐ ܕܐܫܘܪ̈ܝܐ، ܐܝ ܠܐ ܬܡܙܘܢ ܒܕܝܗ. So ܠܘܡܐ ܝܗܘܐ، ܝܥܢܝ، ܦܝܫܬܐ ܓܠܝܬܐ ܓܠܝܐܝܬ ܡܘܕܥܬܐ ܩܐ ܕܝܢ، ܩܕ ܡܪܝ ܐܕܝ ܒܘܫ ܡܩܘܝܐ ܠܗ ܐܗܐ ܪܚܩܢܬܐ ܕܐܬܘܪ̈ܝܐ ܡܢ ܫܡܐ ܐܬܘܪܝܐ. ܘܗܕܟܐ ܒܚܙܝܐ ܝܘܚ ܓܘ ܕܫܢ̈ܐ، ܓܘ ܕܐܢܝ ܬܠܬܐ ܐܪܒܥܐ ܕܪ̈ܐ ܩܕܡܝ̈ܐ ܕܡܫܝܚܝܘܬܐ، ܐܣܠܢ ܐܫܘܪ̈ܝܐ ܒܪܒܘܬܐ ܡܢܝܗܝ ܫܘܪܐ ܒܪܚܩܐ ܓܢܝܗܝ ܡܢ ܬܫܥܝܬܐ ܕܐܘܡܬܐ ܥܬܝܩܬܐ. ܗܠ ܐܬܐ ܠܗ ܡܪܝ ܐܦܪܝܡ، ܡܪܝ ܢܪܣܝ، ܒܬܪ ܗܕܐ ܕܝܢ ܗܡܙܘܡܐ ܒܘܬ ܒܥܘܬܐ ܕܢܝܢܘܝ̈ܐ، ܚܙܝܡܘܢ ܟܡܐ ܒܚܩܪܐ ܝܢܐ ܒܘܬ ܡܠܟ̈ܐ ܕܐܬܘܪ̈ܝܐ، ܓܘܘܒܐ ܡܘܕܝ ܗܘܐ ܩܐ ܝܘܢܢ ܢܒܝܐ. ܐܬܐ ܠܗ ܓܘ ܢܝܢܘܐ. ܘܐܗܐ ܝܘܢܢ ܢܒܝܐ، ܐܢܝ ܝܗܘܕܝ̈ܐ ܫܩܝܠ ܠܗܘܢ ܚܕ hero ܩܐ ܓܢܝܗܝ، ܚܕ ܓܢܒܪܐ ܩܐ ܓܢܝܗܝ. ܩܪܝܡܘܢ ܠܗ ܬܫܥܝܬܐ ܕܝܘܢܢ ܢܒܝܐ ܓܘ ܕܐܢܝ ܟܬܝܒ̈ܬܐ ܕܝܗܘܕܝ̈ܐ ܕܥܒܪ ܘܩܕܡ. ܣܒܒ ܝܐܡܪܝ ܝܘܢܢ ܢܒܝܐ ܦܠܛ ܠܗ ܡܢ ܗܩܐ ܕܐܬܘܪ̈ܝܐ. ܩܕ ܝܘܢܢ ܢܒܝܐ ܦܝܫ ܠܗ ܫܘܕܪܐ ܠܢܝܢܘܐ، ܝܢ ܢܡܪܘܕ، ܒܗܝ ܥܕܢܐ ܕܝܗܘܐ ܕܒܝܫܐ ܒܥܘܕܠܐ، ܒܐܠܗܐ ܕܝܗ ܝܗܘܐ. ܘܗܕܟܐ ܝܘܢܢ ܢܒܝܐ ܒܥܘܬܗ ܦܝܫܬܐ ܡܘܟܡܠܬܐ ܒܐܠܗܐ. ܣܒܒ ܐܡܦܪܛܘܪܘܬܐ ܕܐܬܘܪ̈ܝܐ ܢܦܠ ܠܗ، ܥܕܢܐ ܕܗܘ ܡܠܟܐ ܕܝܗܘܐ ܗܟܘܡܐ ܓܘ ܢܝܢܘܐ، ܐܡܦܪܛܘܪܘܬܐ ܕܐܬܘܪ̈ܝܐ ܐܠܗܐ ܛܘܠܡܐ ܠܗ ܐܬܘܪ̈ܝܐ، ܗܕܟܐ ܛܘܠܡ ܠܗ ܠܐܫܘܪ ܒܢܝܦܠ ܕܝܗܘܐ ܗܘ ܡܠܟܐ ܐܚܪܝܐ ܪܘܫܡܝܐ ܕܗܘܟܡ ܠܗ ܓܘ ܢܝܢܘܐ. ܡܢ ܒܬܪ ܒܢܝܦܠ، ܐܫܘܪ ܒܢܝܦܠ، ܩܛܝܠܐ ܠܗ ܓܢܗ ܓܘ ܕܗܘ ܩܝܘܕܐ ܕܪܝ ܠܗ ܢܘܪܐ ܓܘ ܩܨܪܐ ܡܠܟܝܐ، ܗܘ ܒܢܝ̈ ܟܠܦܬܗ ܟܠܗ ܡܢܝܚ ܠܗܘܢ، ܒܬܪ ܗܕܐ ܐܬܘܪ ܚܬܡ ܠܗ. ܡܗܕܐ ܝܘܢܝ̈ܐ ܩܐ ܐܫܘܪ ܒܢܝܦܠ ܟܐ ܩܪܝ ܗܘܘ ܠܗ ܣܪܕܢܦܘܠܘܣ. ܓܘ ܟܬܝܒ̈ܬܐ ܕܝܢ، ܟܬܝܒ̈ܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܐܗܐ ܡܣܠܐ ܟܬܝܒܐ ܝܢܐ. ܩܕ ܣܪܕܢܦܘܠܘܣ ܝܗܘܐ ܗܟܘܡܐ ܓܘ ܢܝܢܘܐ، ܐܝܡܢ ܝܘܢܢ ܢܒܝܐ ܣܘܚܒܪܗ ܠܢܝܢܘܐ. ܒܚܝܠܐ ܕܡܚܐ ܝܠܗ ܝܗܘܕܝ̈ܐ ܒܥܝ ܐܫܘܪ ܒܢܝܦܠ ܕܝܗܘܐ ܡܠܟܐ ܐܚܪܝܐ ܕܐܡܦܪܛܘܪܘܬܐ ܕܐܬܘܪ، ܡܝܬܐ ܠܗ ܠܒܬܪܐ ܡܕܥܪܝ ܠܗ ܡܬܝ ܠܗ ܓܘ ܢܝܢܘܐ، ܥܕܢܐ ܕܝܘܢܢ ܢܒܝܐ ܚܫ ܠܗ ܬܡܐ. ܘܗܠ ܐܕܝܐ ܚܫܒܝ ܩܕ ܝܘܢܢ ܢܒܝܐ، he completed his job. ܡܘܟܡܠ ܠܗ ܒܥܘܬܐ ܕܐܠܗܐ ܛܠܝܒܐ ܠܗ ܡܢܗ ܕܐܙܠ ܗܘܐ، ܡܘܟܡܠ ܠܗ، ܘܗܪ بالفعل ܗܕܟ ܗܘܐ ܠܗ ܩܕ ܐܬܘܪ ܡܢ ܒܬܪ ܟܪܘܙܐ ܕܝܘܢܢ ܢܒܝܐ، ܐܬܘܪ ܢܦܠ ܠܗ، ܟܘܢܒܚ ܠܗ، ܡܢ ܣܒܒ ܝܘܢܢ ܢܒܝܐ ܐܠܗܐ ܝܗܘܐ ܫܘܕܪܐ ܬܡܐ، ܘܐܝܐ ܡܛܠܒܐ ܕܐܠܗܐ. ܐܝܢܐ ܗܕܟܐ ܠܐ ܝܠܗ. ܐܬܐ ܠܗ ܪܩܝܬܐ ܕܐܬܘܪ ܡܢ ܩܕܡ 40 ܫܢ̈ܐ ܗܘܐ، 30 ܫܢ̈ܐ ܗܘܐ، ܕܘܓܠܐ ܕܝܗܘܕܝ̈ܐ ܦܠܛܐ ܠܗ. ܩܕ ܐܫܘܪ ܒܢܝܦܠ ܠܐ ܝܗܘܐ ܗܟܘܡܐ ܓܘ ܢܝܢܘܐ. ܝܗܘܐ ܚܕ ܡܠܟܐ ܐܚܪܢܐ، ܝܗܘܐ ܐܫܘܪ ܢܨܪ ܦܠ ܬܪܝܢܐ. ܣܒܒ ܡܕܒܩܬ ܠܗ ܬܫܥܝܬܐ ܕܝܘܢܢ ܢܒܝܐ، ܐܝܡܢ ܝܠܗ ܗܘܝܐ ܡܢ ܝܡܗ، ܐܝܡܢ ܓܘ ܡܘ ܫܢ̈ܐ ܗܘܝܐ ܝܠܗ، ܚܕ ܡܢ ܕܐܢܝ prophet، 1 ܡܠܝܘܢ prophet ܐܝܬ ܗܘܐ ܠܝܗܘܕܝ̈ܐ، ܡܘܕܝ ܫܢܬܐ، ܡܘܕܝ ܫܢ̈ܐ ܚܝܐ ܝܠܗ ܝܘܢܢ ܢܒܝܐ، ܡܕܒܩܬ ܠܗܘܢ ܫܢ̈ܐ ܕܝܗ ܡܢ ܕܐܢܝ ܫܢ̈ܐ ܕܗܘ ܡܠܟܐ ܕܝܗܘܐ ܗܟܘܡܐ ܓܘ ܢܝܢܘܐ. ܦܠܛ ܠܗ ܩܕ ܐܘܐ ܝܘܢܢ ܢܒܝܐ ܗܟܘܡܐ ܒܥܕܢܐ ܕܝܪܒܥܡ ܬܪܝܢܐ، ܐܗܐ ܡܠܟܐ ܕܝܗܘܕܝ̈ܐ ܓܘ Northern Israel. ܘܐܘܐ ܝܗܘܐ prophet Northern Israel. ܥܕܢܐ ܕܝܪܒܥܡ ܬܪܝܢܐ، ܐܝܟ ܗܪ ܟܬܝܒ̈ܬܐ ܕܓܢܗ ܓܘ ܐܘܪܝܬܐ ܕܝܗܝ ܒܟܬܒܐ ܝܢܐ، ܩܐ ܕܝܘܢܢ ܢܒܝܐ ܝܗܘܐ ܚܕ prophet ܕܝܣܪ̈ܠܝܐ، ܥܕܢܐ ܕܝܪܒܥܡ ܬܪܝܢܐ. So ܐܢܐ ܚܫ ܠܝ ܒܥܝܢ ܝܕܥܢ ܗܘܐ ܝܪܒܥܡ ܐܝܡܢ ܝܠܗ ܗܘܝܐ ܡܢ ܝܡܗ. ܡܘܕܝ ܫܢ̈ܐ ܥܒܝܕܐ ܝܠܗ ܫܘܠܛܢܐ. ܓܘܫܩ ܠܝ ܐܝܢܐ ܗܘ ܥܒܝܕܐ ܝܠܗ ܫܘܠܛܢܐ ܓܘ ܕܪܐ ܕܬܫܥܐ ܡܢ ܩܕܡ ܡܫܝܚܐ. ܫܢܬܐ ܕ810، 820. So ܐܢ ܝܪܒܥܡ ܬܪܝܢܐ ܥܒܝܕܐ ܝܠܗ ܫܘܠܛܢܐ ܬܡܐ ܒܐܣܝܩܘܡܐ، ܝܘܢܢ ܢܒܝܐ ܕܗܘܝܐ ܝܠܗ ܬܡܐ. ܕܪܝ ܠܬܫܥܝܬܐ ܕܝܘܢܢ ܢܒܝܐ، ܐܝܡܢ ܝܠܗ ܗܘܝܐ ܡܢ ܝܡܗ ܝܘܢܢ ܢܒܝܐ، ܗܪ ܕܐܢܝ ܫܢ̈ܐ ܝܗܘܐ ܐܝܡܢ ܝܪܒܥܡ ܬܪܝܢܐ. So ܐܬܐ ܠܗ ܕܐܗܐ ܓܒܐ ܐܚܪܢܐ، ܚܙܝܡܘܢ ܓܘ ܢܝܢܘܐ ܡܢܝ ܝܗܘܐ ܚܟܡ ܒܗܝ ܥܕܢܐ. My God، ܦܠܛ ܠܗ ܐܫܘܪ ܢܨܪ ܦܠ ܬܪܝܢܐ. ܠܐ ܣܪܕܢܐܦܘܠܣ ܝܢ ܐܫܘܪ ܒܢܝܦܠ. ܘܚܙܐ ܠܝ ܩܕ ܐܡܦܪܛܘܪܘܬܐ ܕܐܬܘܪ̈ܝܐ ܠܐ ܦܝܫ ܠܗ ܬܠܝܚܬܐ ܒܐܠܗܐ ܫܢܬܐ ܕ855، ܐܝܡܢ ܝܘܢܢ ܢܒܝܐ ܣܘܚܒܪܐ ܬܡܐ. ܫܘܠܛܢܐ ܐܬܘܪܝܐ ܐܬܐ ܠܗ ܠܚܘܬܡܐ ܫܢܬܐ ܕ606، ܓܘ ܕܪܐ ܕܫܒܥܐ. ܝܥܢܝ 200، 300 ܫܢ̈ܐ ܡܢ ܒܬܪ ܗܕܐ. ܐܝܢܐ ܚܙܝܡܘܢ ܝܗܘܕܝ̈ܐ ܕܐܟܝ ܬܫܥܝܬܐ ܒܥܝ ܫܚܠܦܝ ܗܘܘ ܠܗ. ܒܥܝ ܡܬܝ ܗܘܘ ܠܗ ܐܗܐ ܬܫܥܝܬܐ ܕܝܗ ܐܝܟ ܟܘܣܝܬܐ ܘܡܘܬܒܐ ܠܗܘܢ، ܥܒܝܕܐ ܠܗܘܢ ܐܝܟ ܟܘܣܝܬܐ ܡܘܬܒܐ ܠܗܘܢ ܒܪܫܐ ܕܥܡܐ ܐܫܘܪܝܐ. ܩܕ ܝܘܢܢ ܢܒܝܐ ܡܘܟܡܠܐ ܠܗ ܒܥܘܬܐ ܕܐܠܗܐ. ܚܫܐ ܬܡܐ ܡܟܪܙ ܠܗ، ܐܠܗܐ ܡܘܢܦܠܐ ܠܗ ܐܡܦܪܛܘܪܘܬܐ ܐܫܘܪܝܐ. ܗܕܝܐ ܐܢ ܩܪܝܬܘܢ ܓܘ ܬܫܥܝܬܐ ܚܙܝܬܘܢ ܐܠܗܐ ܡܘܕܝ ܛܘܒܐ ܝܗܒܐ ܠܗ ܩܐ ܝܘܢܢ ܢܒܝܐ. ܒܡܘܕܝ ܚܒܪ̈ܢܐ ܕܩܘܠܣܐ ܗܡܙܘܡܐ ܝܠܗ ܒܘܬ ܝܘܢܢ ܢܒܝܐ. ܗܝܟ ܠܐ ܚܙܝܬܘܢ. ܗܠܐ ܐܠܗܐ ܟܪܒ ܠܗ ܡܢ ܝܘܢܢ ܢܒܝܐ. ܝܘܢܢ ܢܒܝܐ ܚܝܫܐ ܬܡܐ ܠܢܝܢܘܐ، ܐܗ ܒܚܫܒܐ ܒܝܬܒܐ ܗܘܐ ܚܘܬ ܛܠܐ ܕܗܘ ܐܝܠܢܐ ܕܒܪܐ ܝܘܡܐ، sunflower seed، ܕܐܠܗܐ ܒܪܐ ܠܗ ܩܐ ܕܝܗ ܣܒܒ ܟܟܠܐ ܝܗܘܐ. ܠܚܕ ܓܪܓܬܐ ܝܗܘܐ ܠܒܕܪ ܡܢܗ. ܗܘ ܐܬܝܐ ܒܠܝܠܐ ܒܝܗܒܐ ܬܡܐ ܒܣܦܪܐ ܚܙܐ ܢܝܢܘܐ ܐܝܡܢ ܐܠܗܐ ܒܬ ܬܠܚ ܠܗ. ܐܝܡܢ ܐܢ ܡܛܪܬܐ ܘܐܢ ܥܠܥܠܐ ܩܘܡ، ܐܕܝܐ ܚܫ ܠܗ ܒܝܗ ܐܬܘܪ̈ܝܐ. ܐܝܢܐ ܚܙܐ ܠܗ ܒܬܪ 40 ܝܘܡܢ̈ܐ، ܐܝܢܐ ܢܝܢܘܐ ܗܠܐ ܬܡܐ، ܡܠܟܐ ܐܬܘܪܝܐ ܘܗܘ ܕܝܗܘܐ ܠܕܗܝ ܓܪܓܬܐ ܝܘܢܢ ܢܒܝܐ، ܓܫܘܩܐ ܕܚܕ ܓܘ ܝܘܢܢ، ܓܘ ܐܪܥܐ ܢܝܢܘܐ، ܐܝܢܐ ܒܚܙܝܐ ܝܗܘܐ ܐܬܘܪ̈ܝܐ ܕܒܝܩܐ ܚܓܐ، ܫܝܚܢ̈ܐ ܒܪܩܕܐ، ܪܫܐ ܕܚܓܐ ܬܪܝ ܬܠܬܐ ܬܩܐ ܗܘܝܐ. ܐܝܢܐ ܟܠܗ ܐܝܡܢ ܕܘܢܝܐ، ܐܢ ܡܛܪܬܐ ܟܠܝ ܠܗܘܢ، ܐܢ ܥܠܥܠܐ ܘܪܘܕܢܐ ܟܠܝ ܠܗܘܢ، ܢܝܢܘܝ̈ܐ ܗܠܐ ܒܙܘܝܚܐ ܥܒܕܐ، ܕܪܟܟܐ ܒܕܪܓܐ ܠܗܘܢ. ܐܡܝܪ ܠܗ ܗܘ، ܟܪܒ ܠܗ ܡܢ ܐܠܗܐ، ܐܡܝܪ ܝܒܐ ܐܢܬ ܩܡܘ ܩܡ ܫܕܪܬ ܠܝ ܠܐܟܐ؟ ܐܡܝܪ ܩܡܘ؟ ܐܡܝܪ ܠܗ ܐܢܐ ܩܡ ܫܕܪ ܠܐܟܐ ܩܕ ܐܢܬ ܡܚܪܒܬ ܗܘܐ ܠܗ ܡܕܝܢܬܐ ܕܢܝܢܘܐ، ܩܘܠܐ ܝܗܒܠܗ ܩܐ ܕܝܝ. ܗܝܓܗ ܥܕܢܐ ܐܠܗܐ ܒܫܡܥܐ ܝܠܗ ܕܐܢ ܚܒܪ̈ܢܐ ܣܪ̈ܝܐ ܕܝܗܘܐ ܗܡܙܘܡܐ ܕܪܩܘܒܠ ܕܐܫܘܪ̈ܝܐ، ܘܝܗܒܐ ܠܗ ܕܪܣܐ ܕܝܘܢܢ ܢܒܝܐ. ܐܡܝܪ ܐܢܬ ܡܘܬܒܐ ܠܗ ܡܢ ܚܒܢܐ ܕܐܗܐ sunflower seed، ܐܝܠܢܐ ܕܒܪܐ ܝܘܡܐ ܕܐܢܐ ܡܘܒܪܙ ܠܝ. ܐܝܢܐ ܠܐ ܒܬ ܐܬܝ ܡܢ ܚܒܢܐ ܕ12 ܪܒܘܬ̈ܐ ܕܝܠ̈ܐ ܙܥܘܪ̈ܐ ܕܝܢܐ ܓܘ ܢܝܢܘܐ، ܒܥܝܬ ܗܘܐ ܐܢܐ ܡܚܪܒܢ ܠܗ ܢܝܢܘܐ، ܝܢ ܩܛܠܢ ܗܘܐ ܠܗܘܢ ܐܢܝ. ܝܥܢܝ ܡܘܢܚܣ ܠܗ ܩܐ ܝܘܢܢ ܢܒܝܐ. ܝܘܢܢ ܢܒܝܐ ܐܝܬ ܗܘܐ ܠܗ ܬܪܝ ܩܠܬ̈ܐ، ܡܘܫܟܚ ܠܗ ܬܪܝ ܩܠܬ̈ܐ ܐܚܪܢܐ، ܕܪ ܠܗ ܐܬܪܐ ܕܝܗ. ܟܪܝܒܐ، ܚܡܝܨܐ، ܩܐ ܐܠܗܐ ܐܫܘܪ ܡܘܕܝ ܒܝ. ܐܝܢܐ ܝܗܘܕܝ̈ܐ ܒܥܝܐ ܐܗܐ ܡܣܠܐ ܫܚܠܦܝ ܠܗ ܪܫܚܬܐ. ܩܕ ܐܡܪܝ ܝܘܢܢ ܢܒܝܐ ܝܗܘܐ ܫܪܝܪܐ، ܡܘܟܡܠܐ ܠܗ ܒܥܘܬܐ ܕܐܠܗܐ، ܐܠܗܐ ܡܘܚܪܒܐ ܠܗ ܐܡܦܪܛܘܪܘܬܐ ܐܬܘܪܝܬܐ ܒܕܪܐ ܕܣܪܕܢܐܦܘܠܣ، ܐܫܘܪ ܒܢܝܦܠ. ܗܝܓܗ ܡܢܝ ܡܢܘܟܘܢ ܐܬܘܪ ܠܐ ܟܪܒ ܠܕܐܗܐ ܡܣܠܐ؟ ܡܘܪ ܠܝ. ܚܕ ܡܢܘܟܘܢ ܠܐ ܟܪܒ ܠܕܐܗܐ؟ ܐܗܐ ܟܘܣܝܬܐ ܕܝܢܐ ܡܘܬܒܐ ܐܠܢ ܐܢܝ ܟܡܐ ܕܪ̈ܐ. ܘܡܘܕܝ ܛܘܒܐ ܐܠܗܐ ܝܗܒ ܠܗ ܩܐ ܝܘܢܢ ܢܒܝܐ؟ ܝܘܢܢ ܢܒܝܐ ܕܪ ܠܗ ܠܐܬܪܐ ܕܝܗ. ܒܬܪ ܚܕ 20 ܫܢ̈ܐ ܟܬܒ ܠܗ ܐܗܐ ܟܬܒܐ ܕܝܢܐ ܡܘܬܒܐ ܓܘ ܐܘܪܝܬܐ. ܚܕܟܡܐ ܐܡܪܝ ܝܘܢܢ ܢܒܝܐ ܡܘܢܝܚܐ ܝܠܗ ܓܘ ܢܝܢܘܐ ܬܡܐ، ܢܒܝ ܝܘܢܣ ܝܠܗ ܡܘܕܝ ܥܪܒܝܐ. ܠܐ ܝܠܗ ܡܘܢܝܚܐ ܬܡܐ، ܡܘܢܝܚܐ ܝܠܗ ܓܘ ܐܬܪܐ ܕܓܢܗ. ܒܝܬ ܩܒܘܪܐ ܕܢܒܝ ܝܘܢܣ، ܢܒܝ ܝܘܢܣ ܦܠܛ ܠܗ ܩܕ ܡܪܝ ܚܢܢܝܫܘܥ، ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܦܝܫܐ ܛܘܡܪܐ ܠܕܗܘ ܗܝܟܠܐ ܕܐܬܘܪ̈ܝܐ ܡܘܬܒ ܠܗܘܢ ܥܠ ܩܨܪ ܕܡܠܟܐ ܣܢܚܝܪ. So ܐܢܝ ܝܢܐ ܟܠ ܫܪܪܐ ܕܐܠܗܐ ܕܐܢܐ ܐܡܪܢ ܩܐ ܕܝܘܟܘܢ. ܘܒܚܫܒܬܘܢ ܡܪܝ ܐܕܝ ܠܐ ܝܗܘܐ ܒܝܕܥܝܐ ܕܐܢܝ ܡܣܠܐ؟ ܚܕ ܡܢ ܫܠܝܚ̈ܐ ܕܡܫܝܚܐ، ܘܠܐ ܝܗܘܐ ܬܡܐ ܐܝܡܢ ܡܫܝܚܐ ܡܘܕܝ ܠܗ ܒܗܝܡܢܘܬܐ ܕܐܒܗ̈ܬܢ ܩܕܡܝ̈ܐ، ܥܒܝܕܐ ܠܗ ܛܘܦܣܐ ܩܐ ܕܐܢܝ ܣܦܪ̈ܐ ܦܪ̈ܝܫܐ. ܠܐ ܡܪܝ ܐܕܝ ܟܠܝܐ ܝܗܘܐ ܠܕܦܢܗ ܡܢ ܕܐܢܝ 11 ܐܚܪ̈ܢܐ، ܐܝܡܢ ܟܪܘܙܘܝܬܐ. ܩܡܘ ܐܗܐ ܗܡܙܡܬܐ ܕܡܫܝܚܐ ܠܐ ܐܡܝܪܐ ܠܗ ܩܐ ܕܐܢܝ ܐܬܘܪ̈ܝܐ؟ ܐܝܢܐ ܡܘܕܟܪܢ ܪܒܐ ܓܗ̈ܐ، ܗܘ ܚܝܫܐ ܬܡܐ ܒܚܕ ܥܝܢܐ ܕܐܘܡܬܢܝܘܬܐ ܘܝܕܥܬܐ. ܐܬ ܐܚܪܢܐ ܡܢ ܩܡ ܕܝܗ ܐܢܐ ܫܘܠܢ̈ܐ ܥܒܝܕܐ ܝܢܐ. ܕܪܝܚ ܠܕܐܢܝ ܓܢܒܪ̈ܐ، ܓܘܪܓ ܕܕܡܪܟ. ܐܢܐ references ܕܝܠܗ ܗܘ ܒܐܡܪܐ، ܘܐܚܪܢܐ ܕܐܢܐ ܩܪܝ ܠܝ ܓܘ ܟܬܒܐ ܪܒܐ ܕܝܢܐ ܡܕܟܘܪܐ، ܐܗܐ ܟܬܒܐ ܡܛܥܢ ܓܘ ܕܐܗܐ ܟܬܒܐ ܡܐܝܟܐ ܫܩܝܠܐ ܝܠܗ. ܫܩܝܠܐ ܝܠܗ ܡܢ ܐܢܐ ܣܦܪ̈ܐ ܐܬܘܪ̈ܝܐ ܒܕܥܒܪ. ܚܕ ܡܢܗ ܝܗܘܐ ܝܥܩܘܒ ܐܘܪܗܝܐ. ܐܚܢܢ ܡܒܝܘܢܐ ܝܬܘܢ ܚܕ ܟܬܒܐ ܒܝܠ ܕܪܐ ܕܥܒܪ، ܡܢ ܩܕܡ ܡܢܚܐ ܓܘܪܓ ܕܕܡܪܟ ܟܬܒ ܠܗ ܟܬܒܐ، ܫܡܗ ܝܗܘܐ ܝܥܩܘܒ ܐܘܪܗܝܐ. ܚܕ ܐܚܪܢܐ ܫܡܗ ܝܗܘܐ ܐܦܪܝܡ، ܐܚܟܝ first name ܐܝܬܠܢ ܕܝܗ. ܚܕ ܐܚܪܢܐ ܝܗܘܐ ܡܪܝ ܝܫܘܥ ܕܒܨܪܐ، ܡܪܝ ܝܫܘܥ ܕܒܨܪܐ، ܐܠܝܣ ܒܪ ܫܢܝܐ، ܓܝܘܪܓܝܣ ܒܪ ܥܘܪܝܐ، ܓܪܓܘܪܝܣ ܒܪ ܥܘܪܝܐ، ܫܡܥܘܢ ܒܪ ܟܓܐ، ܪܒܝ ܒܪ ܢܙܒܢܝ، ܪܒܝ ܒܪ ܢܙܒܢܝ، ܚܕ ܐܚܪܢܐ ܝܗܘܐ ܫܡܗ ܝܘܣܦ ܟܙܓܐ، ܝܢ ܟܙܓܐ، ܘܐܚܪܝܐ ܝܗܘܐ ܡܪܝ ܡܪܘܬܐ، ܕܝܗܘܐ ܐܦܣܩܘܦܐ ܕܡܕܝܢܬܐ ܕܡܦܪܩܛ. ܩܕ ܐܢܐ ܡܛܥܢܘܝܬ̈ܐ ܕܡܢܚܐ ܓܘܪܓ ܕܕܡܪܟ ܒܟܬܒܐ ܝܠܗ، ܓܘ ܕܐܗܐ ܟܬܒܐ ܓܢܒܪܐ، ܡܛܥܢܘܝܬ̈ܐ ܚܕܬ̈ܐ ܐܢܐ، ܟܠ ܥܕܢܐ ܒܩܪܝܐ ܡܫܟܘܚ ܡܛܥܢܘܝܬ̈ܐ ܚܕܬ̈ܐ، ܟܬܝܒܐ ܝܠܗ ܐܢܝ ܟܬܝܒ̈ܬܐ ܕܝܠܗ ܫܩܝܠܐ ܡܢ ܕܐܢܝ ܟܬܒ̈ܐ. ܝܥܩܘܒ ܐܘܪܗܝܐ، ܐܦܪܝܡ، ܡܪܝ ܝܫܘܥ ܕܒܨܪܐ، ܐܠܝܣ ܒܪ ܫܢܝܐ، ܓܝܘܪܓܝܣ ܒܪ ܥܘܪܝܐ، ܫܡܥܘܢ ܒܪ ܟܓܐ، ܪܒܝ ܒܪ ܢܙܒܝܐ، ܝܘܣܦ ܗܙܓܐ، ܡܪܝ ܡܪܘܬܐ ܕܐܦܣܩܘܦܐ ܕܡܦܪܩܛ. ܘܡܢܕܝ ܐܚܪܢܐ ܝܠܗ، ܚܬܡܚ ܠܗ ܚܘܪܙܢ ܒܕܐܗܐ ܡܛܥܢܘܬܐ ܥܒܘܕܐ، ܝܠܗ ܒܘܬ ܕܐܗܐ ܣܕܪܐ ܕܦܛܪܝܪܟܐ ܕܥܒܝܕ ܠܗܘܢ ܡܫܬܐܠܢܘܬܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܡܘܕܟܪܝ ܩܐ ܕܝܘܟܘܢ، ܡܢ ܒܬܪ ܡܪܝ ܐܕܝ، ܡܢ ܒܬܪ ܫܡܥܘܢ ܟܐܦܐ، ܘܡܪܝ ܐܕܝ، ܘܡܪܝ ܬܐܘܡܐ ܫܠܝܚܐ، ܘܒܪܬܘܠܡܝ، ܐܢܓܠܣܢܝܐ ܩܪܐ ܠܗ ܒܪܬܠܡܘܣ، ܒܪܬܠܡܝ ܦܚܠܬܐ. ܐܢܝ ܝܗܘܐ ܟܠܗ ܐܨܠܗ ܝܗܘܕܝ̈ܐ ܝܠܗ، ܠܐ؟ ܐܦܢ ܫܡܥܘܢ ܟܐܦܐ ܐܨܠܗ ܝܗܘܐ ܐܫܘܪܝܐ، ܐܝܟ ܡܙܒܛ ܠܝ ܩܐ ܕܝܘܟܘܢ، ܐܝܟ ܕܐܢܝ ܟܬܒ̈ܐ ܝܗܘܕܝ̈ܐ ܒܐܡܪܐ ܝܢܐ. ܦܦܝܣ ܝܗܘܐ ܘܐܪܬܣܘܢ ܕܝܢܐ ܒܐܡܪܐ ܩܕ ܫܡܥܘܢ ܟܐܦܐ، Saint Peter، ܗܪ ܫܡܗ Peter ܝܠܗ ܟܐܦܐ. Peter ܝܠܗ ܒܠܫܢܐ ܝܘܢܝܐ Peter. ܘܐܢܝ ܬܪܝ ܟܬܒ̈ܐ ܝܗܘܕܝ̈ܐ، ܝܢ ܕܓܪܝܟܝܐ، ܗܪ ܓܘ ܕܪܐ ܩܕܡܝܐ ܕܡܫܝܚܐ ܡܕܟܘܪܐ ܝܢܐ، ܩܕ Peter ܗܘܡܙܡ ܠܗ ܒܠܫܢܐ ܕܝܡܗ، ܘܝܗܘܐ Syrian، ܝܥܢܝ ܝܗܘܐ ܣܘܪܝܐ، ܡܢ ܕܐܢܝ ܓܒܢ̈ܐ ܕܣܘܪܝܐ ܝܗܘܐ، ܝܢ ܟܠܢܐܝܬ ܝܗܘܐ ܐܬܘܪܝܐ. ܗܪ ܗܕܟ ܙܐ ܐܘܢܓܠܣܛܐ ܡܪܝ ܡܬܝ، Saint Matthew، ܕܝܢܐ ܒܐܡܪܐ، ܗܘ ܗܘܡܙܡ ܠܗ ܠܫܢܐ ܕܝܡܗ. So ܐܢܝ ܬܪܝ، ܝܥܢܝ ܡܪܝ ܬܐܘܡܐ ܡܢ ܓܘ ܕܐܢܝ ܣܕܪܐ ܕܐܢܝ ܐܪܒܥܐ ܫܠܝܚ̈ܐ ܕܡܫܝܚܐ ܐܬܐ ܠܗܘܢ ܐܢ ܩܕܡܝܐ ܓܘ ܬܝܡܢܐ، ܝܗܘܐ ܫܡܥܘܢ ܟܐܦܐ، ܫܢܬܐ 33 ܗܘ ܕܡܘܒܝܢ ܠܗ ܒܬܪ ܣܘܠܩܐ ܕܡܫܝܚܐ ܠܫܡܝܐ، ܗܘ ܡܘܒܝܢ ܠܗ ܓܘ ܒܒܠ، ܓܘ ܐܬܪܐ ܕܡܕܢܚܐ ܡܨܥܝܐ، ܝܢ ܒܝܬ ܢܗܪܝܢ. ܡܢ ܒܬܪ ܡܢܗ ܐܬܐ ܠܗ ܡܪܝ ܬܐܘܡܐ ܫܠܝܚܐ ܘܒܪܬܠܡܝ ܘܒܬܪ ܗܕܐ ܡܪܝ ܐܕܝ. ܐܢܝ ܝܗܘܐ ܬܠܬܐ، ܫܡܥܘܢ ܟܐܦܐ ܝܗܘܐ ܐܫܘܪܝܐ، ܒܐܨܠܗ ܐܫܘܪܝܐ، ܐܝܢܐ ܩܝܡܐ ܝܗܘܐ ܓܘ ܝܗܘܕܝܘܬܐ، ܝܘܠܦܢܐ ܝܗܘܕܝܐ ܐܝܬ ܗܘܐ ܠܗ. ܐܢ ܬܠܬܐ ܐܚܪ̈ܢܐ ܝܗܘܐ ܝܗܘܕܝ̈ܐ. ܡܢ ܒܬܪ ܡܢܗ ܒܐܬܝܐ ܝܠܗ ܡܪܝ ܐܓܝ ܘܡܪܝ ܡܪܝ. So ܐܢܝ ܬܪܝ، ܬܪܝ، ܬܠܬܐ. ܝܢ ܚܡܫܐ ܦܛܪܝܪܟܐ ܐܡܪܚ ܠܗܘܢ، ܚܡܫܐ ܐܢ ܦܛܪܝܪܟܐ ܩܕܡܝ̈ܐ ܡܫܬܐܣܢ̈ܐ ܕܥܕܬܐ ܕܡܕܢܚܐ ܝܗܘܐ ܝܗܘܕܝ̈ܐ. ܐܘܦ ܙܐ ܬܪܝ ܡܢܗ، ܡܙܝܕ ܥܠܗ ܬܪܝ ܡܢܗ، ܘܐܚܪܢܐ ܝܗܘܐ ܡܪܝ ܐܒܪܝܣ، ܐܚܢܢ ܐܬܘܪ̈ܝܐ ܩܪܚ ܠܗ ܡܪܝ ܐܘܪܝܣ، ܐܝܢܐ ܡܪܝ ܐܒܪܝܣ، ܐܘܐ ܝܗܘܐ، ܡܪܝ ܐܒܪܝܣ ܝܗܘܐ ܡܘܕܝ ܝܗܘܐ ܐܘܐ؟ ܝܗܘܐ ܒܐܡܪܐ relative of the Virgin Mary. ܡܪܝ ܐܘܪܝܣ، ܝܥܢܝ ܡܪܝ ܐܒܪܝܣ، ܝܗܘܐ ܚܕ ܡܢ ܚܙܡܢ̈ܐ ܕܡܪܬܝ ܡܪܝܡ. ܘܐܚܪܢܐ ܝܗܘܐ ܝܥܩܘܒ ܩܕܡܝܐ، ܝܗܘܐ ܒܐܡܪܐ ܝܗܘܐ ܚܕ ܡܢ ܚܙܡܢ̈ܐ ܕܝܘܣܦ the carpenter، ܝܘܣܦ نجار، ܛܠܝܒܐ ܕܡܪܬܝ ܡܪܝܡ. So ܐܢܝ ܬܪܝ، ܡܪܝ ܝܥܩܘܒ ܩܕܡܝܐ، ܡܪܝ ܐܘܪܝܣ، ܡܪܝ ܡܪܝ، ܡܪܝ ܐܓܝ، ܐܢܝ ܐܪܒܥܐ، ܡܪܝ ܐܕܝ، ܒܪܬܘܠܡܝ ܘܡܪܬܘ ܡܫܠܝܚܐ، ܫܒܥܐ ܦܛܪܝܪܟܐ ܩܕܡܝܐ. ܝܥܢܝ ܐܡܪܚ ܠܗܘܢ ܡܫܬܐܣܢ̈ܐ ܘܦܛܪܝܪܟܐ ܩܕܡܝܐ ܕܡܕܢܚܐ ܕܐܬܘܪ̈ܝܐ ܝܗܘܘ ܝܗܘܕܝ̈ܐ ܒܓܢܣܐ، ܒܐܨܠܐ ܝܗܘܕܝ̈ܐ ܝܗܘܘ. ܐܢܐ ܡܘܕܝ ܝܘܢ ܒܚܫܒܐ، ܡܘܕܝ philosophy، ܡܘܕܝ، ܫܒܘܩ ܡܢ ܗܝܡܢܘܬܐ ܡܫܝܚܝܬܐ، ܝܥܢܝ ܕܝܢܐ ܡܘܟܪܙܐ ܒܘܬ ܗܝܡܢܘܬܐ ܡܫܝܚܝܬܐ، ܗܝ ܟܠܢ ܦܪܡܘܝܐ ܝܘܚ. ܐܝܢܐ ܡܘܕܝ ܝܢܐ ܡܘܟܪܙܐ other things، ܡܐܟ ܡܪܝ ܐܕܝ، ܡܘܟܪܙ ܠܗ ܕܪܩܘܒܠ ܕܗܝܡܢܘܬܐ ܩܕܡܝܬܐ ܕܐܒܗ̈ܬܢ. ܐܢܐ ܐܚܪܢܐ ܠܐ ܝܬܘܢ ܒܚܫܒܐ ܗܪ ܠܕܗܝ ܬܫܥܝܬܐ ܚܝܫܐ ܝܢܐ، ܝܢ ܚܘܕܬܐ ܝܢܐ؟ So، ܩܐ ܚܕ ܐܢܫܐ ܦܪܡܝܢܐ ܡܕܪܟܢܐ ܐܡܪܚ، ܐܝܡܢ ܒܩܪܝܐ ܝܠܗ ܐܢܐ ܒܦܪܝܫܬܐ ܐܗܐ ܟܪܘܙܐ ܕܡܪܝ ܐܕܝ، ܗܝ ܥܕܢܐ ܓܠܝܐܝܬ ܡܒܝܘܢܐ ܝܠܗ ܩܕܡܝܘܗ ܩܕ ܐܫܘܪ̈ܝܐ ܓܢܒܪ̈ܐ ܕܗܘܝܐ ܝܢܐ ܚܘܬ ܕܐܗܐ ܫܡܐ ܩܐ ܐܠܦ̈ܐ ܐܠܦ̈ܐ ܫܢ̈ܐ، ܡܢ ܢܓܣܬܢ ܡܢ ܓܘ ܬܫܥܝܬܐ ܫܡܐ ܐܫܘܪܝܐ ܦܝܫܐ ܝܠܗ ܫܝܦܐ. ܓܘ ܗܡܙܡܝܬ̈ܐ ܕܐܢܝ ܦܛܪܝܪܟܐ، ܥܠܢܐ ܥܕܬܢܝܐ. ܣܒܒ ܡܘܬܪܝ ܩܐ ܕܝܘܟܘܢ، ܬܫܥܝܬܐ ܕܐܘܡܬܐ ܐܫܘܪܝܬܐ، ܡܢ ܩܒܠܬܐ ܕܡܫܝܚܝܘܬܐ، ܗܠ ܕܪܐ ܕ20، ܗܠ ܫܪܐ ܕܪܐ ܕ20، ܦܠܫܐ ܬܒܝܠܝܐ ܩܕܡܝܐ، ܝܗܘܐ ܬܫܥܝܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܚܕܐ ܕܘܟܬܐ ܐܚܪܬܐ ܠܐ ܡܨܬ ܕܐܙܠܬ ܓܘ ܕܐܢܝ 20 ܕܪ̈ܐ، ܩܕ ܩܪܬ ܠܗ ܬܫܥܝܬܐ ܕܐܘܡܬܐ ܐܬܘܪܝܬܐ. ܐܝܟܐ ܒܬ ܐܙܠܬ؟ ܓܘ ܡܘܕܝ ܟܬܒܐ ܦܬܚܬ؟ ܬܫܥܝܬܐ ܕܐܘܡܬܐ ܐܬܘܪܝܬܐ ܝܗܘܐ ܓܘ ܣܪܛܐ، ܟܠܢܐܝܬ 100 ܩܐ 100 ܒܬܫܥܝܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. So ܐܢ ܗܕܟܐ ܝܠܗ، ܐܗܐ ܫܡܐ ܐܫܘܪܝܐ ܒܡܢܝ ܦܝܫܠܗ ܬܘܠܩܐ، ܒܡܢܝ ܦܝܫܠܗ ܓܪܝܕܐ ܡܢ ܓܘܢ؟ So ܚܫ ܠܝ ܐܢܐ ܒܫܪܬܐ ܕܗܝܡܢܘܬܐ ܡܫܝܚܝܬܐ. ܚܙܢ ܐܢܝ ܦܛܪܝܪܟܐ ܡܘܕܝ ܝܢܐ ܗܡܙܘܡܐ؟ ܡܙܕܝܐ ܐܬܘܪ̈ܝܐ، ܝܢ ܡܘܪܚܩܐ ܡܢ ܫܡܐ ܐܫܘܪܝܐ. ܡܘܫܟܚ ܠܝ ܐܗܐ ܣܪܡܐ ܕܡܪܝ ܐܕܝ ܘܡܢܕܝܢ̈ܐ ܐܚܪ̈ܢܐ. ܠܐ ܟܠܗ ܡܫܚܕܬܐ ܕܡܪܝ ܐܕܝ، ܟܠܗ ܝܠܗ ܪܒܐ ܨܦܝܝ ܒܡܫܝܚܐ ܘܒܗܝܡܢܘܬܐ، ܐܝܢܐ ܒܚܙܝܬܘܢ throughout ܕܝܗ، ܓܘܗ ܓܘܗ ܕܝܗ، ܪܒܐ ܓܗ̈ܐ ܒܕܝܪܐ ܝܠܗ ܠܕܐܗܐ theme ܕܝܗ. ܩܐ ܕܐܢܝ ܕܡܟܪܘܙܐ ܩܐ ܕܝܗ ܡܪܚܘܩܐ ܝܠܗ ܡܢ ܫܡܐ ܐܫܘܪܝܐ، ܡܪܚܘܩܐ ܝܠܗ ܡܢ ܕܗܝ ܗܝܡܢܘܬܐ ܕܥܒܕܐ ܩܕܡܝܐ. ܗܪ ܗܕܟܐ ܬܪܘܨܐܝܬ ܕܘܙ ܕܘܙ ܐܡܪܐ ܩܐ ܕܝܗ، ܐܚܢܘܟܘܢ ܓܪܓ ܠܐ ܗܡܢܝܬܘܢ ܒܕܗܝ ܗܝܡܢܘܬܐ ܕܐܒܗ̈ܬܘܟܘܢ ܩܕܡܝܐ. Your fathers ܐܡܪܐ ܝܠܗ ܩܐ ܕܝܗ. ܪܦܝܡܘܢ ܐܝܕܐ ܡܢ ܕܗܝ ܬܚܡܢܬܐ generation ܬܘܠܕܬܐ ܕܝܢܐ ܐܬܝܐ ܡܢ ܩܕܡ ܡܢܘܟܘܢ. ܣܒܒ ܐܢܝ generation ܐܠܗܐ ܬܘܠܡܐ ܝܠܗ. ܬܘܠܡܐ ܝܠܗ ܡܘܕܝ ܬܘܠܡܐ؟ ܡܘܕܝ ܝܠܗ ܒܝܗ ܐܠܗܐ؟ ܠܐ، ܠܐ. ܡܢ ܒܬܪ ܢܦܠܬܐ ܕܒܒܠ، ܡܢ ܒܬܪ ܢܦܠܬܐ ܕܢܝܢܘܐ، ܐܬܘܪ̈ܝܐ ܗܪ ܕܒܩ ܠܗܘܢ ܒܕܗܝ ܐܪܥܐ ܕܝܗܘܐ ܓܘܪܘܣܐ ܓܘܗ، ܗܪ ܦܝܫ ܠܗܘܢ ܬܡܐ. ܠܐ ܝܗܘܐ ܡܐܟ ܝܘܢܝ̈ܐ ܘܝܗܘܕܝ̈ܐ ܐܡܪܝ ܩܕ ܐܬܘܪ̈ܝܐ ܡܢ ܢܝܢܘܐ ܢܦܠ ܠܗ، ܢܦܠ ܠܗ، ܦܝܫ ܠܗܘܢ ܓܪܝܕܐ ܡܢ ܐܬܪܐ ܕܒܝܬ ܢܗܪܝܢ. ܐܘܦ ܚܕ ܐܫܘܪܝܐ ܠܐ ܦܝܫ ܠܗ ܓܘ ܕܗܝ ܐܬܪܐ. ܩܪܝܬܘܢ ܟܬܒܐ ܕܝܗ، ܠܐ؟ ܐܝܢܐ ܗܕܟܐ ܠܐ ܝܗܘܐ. ܐܬܘܪ̈ܝܐ ܬܘܒ ܠܗܘܢ ܒܥܕܢܐ ܕܢܝܢܘܐ، ܒܥܕܢܐ ܕܐܫܘܪ ܢܐܨܪ ܦܠܛܪܝܢ، ܗܪ ܦܝܫ ܠܗܘܢ ܓܘ ܐܬܪܐ. ܐܡܦܪܛܘܪܘܬܐ ܢܦܠ ܠܗ ܫܢܬܐ 606، ܗܪ ܦܝܫ ܠܗܘܢ ܬܡܐ. ܐܣܝܪܐ ܠܗܘܢ ܓܢܝܗܝ ܒܕܗܝ ܐܪܥܐ ܩܕܝܫܬܐ. ܒܒܠ ܢܦܠ ܠܗ ܫܢܬܐ 539 ܡܢ ܩܕܡ ܡܫܝܚܐ، ܗܪ ܦܝܫ ܠܗܘܢ ܬܡܐ. ܘܗܪ ܦܝܫ ܠܗܘܢ ܬܡܐ. ܘܐܝܡܢ Alexander the Great ܒܐܬܝܐ ܝܠܗ ܫܢܬܐ 339 ܡܢ قبل ܡܫܝܚܐ، ܒܚܙܝܐ ܝܠܗ ܚܕ civil society ܬܡܐ، ܚܕ ܐܬܪܐ ܒܥܡܪܐ، ܡܕܝܢܝܘܬܐ، civilization. Alexander the Great ܘܐܢܝ ܝܘܢܝ̈ܐ ܡܢ ܐܬܐ ܠܗܘܢ ܬܡܐ، ܚܙܝܐ ܬܦܩܝ ܒܚܕ ܐܢܫ̈ܐ ܟܝܒܝ ܒܐܟܠܐ ܚܕ ܗܘ ܐܚܪܢܐ، ܝܢ ܒܪܒܪܝܐ ܩܪܝ ܗܘܐ لهم. ܐܝܢܐ ܚܙܐ ܠܗ ܚܕ civil society. ܬܦܩ ܠܗ ܒܝܕ ܐܘܐ ܒܠܪܫ ܝܫܘܥ، ܐܘܐ ܝܘܢܝ̈ܐ ܩܪܝ ܠܗܘܢ ܒܝܪܘܣܘܣ. ܐܡܝܪܗ ܐܚܢܘܟܘܢ، ܐܡܝܪܗ ܐܚܢܘܟܘܢ ܡܢܝ ܝܬܘܢ؟ ܩܡܘ، ܩܡ ܕܟܠܗ Alexander the Great ܗܩܘܝܢܐ ܟܠܝܐ ܝܠܗ ܠܥܠ، ܐܘ ܒܝܪܘܣܘܣ ܕܘܠܗ ܝܬܝܒܐ، ܗܕܟܐ ܠܥܠ ܡܢܗ، ܛܠܢܝܬܐ ܕܫܡܫܐ ܝܠܗ ܥܠܗ، ܛܠܢܝܬܐ ܢܦܠܬܐ ܝܠܗ ܥܠ ܒܝܪܘܣܘܣ. ܐܗܐ ܒܘܩܪܐ ܒܩܘܪܐ ܝܠܗ ܡܢ ܒܝܪܘܣܘܣ. ܩܡ ܕܟܠܗ، ܡܢ ܩܡ ܕܩܪܬ ܠܗ ܒܘܩܪܐ، ܚܕܟܐ ܩܘܡ ܓܪܫ ܠܗ ܓܢܗ ܠܚܕ ܓܒܐ ܣܒܒ ܫܡܫܐ ܕܒܝܩܐ ܡܢ ܥܠܝ. ܐܝ ܚܕ ܕܓܐ ܒܪܘ. ܡܪ ܚܕܟܐ ܓܘܓ ܠܗ ܓܒܐ، ܫܡܫܐ ܠܐ، ܫܡܫܐ ܕܒܝܩܐ ܩܡ ܦܬܝ. ܒܬܪ ܐܡܪܐ ܩܐ ܕܝܗ، ܐܘܐ ܒܝܪܘܣܘܣ ܒܠܫ ܪܫ ܝܫܘܥ، ܒܬܪ ܗܕܐ ܢܒܘܠܘܢ ܠܐܬܢܣ. ܬܡܐ ܡܒܢܘܢܐ ܩܐ ܕܝܗ ܚܕ ܩܝܡܬܐ ܠܫܢܐ ܟܠ ܡܢ ܕܗܒܐ. ܣܒܒ ܕܝܗܘܐ ܚܕ ܐܢܫܐ ܚܟܝܡܐ. ܐܝܡܢ ܦܝܫܬܐ ܛܠܝܒܬܐ ܡܢܗ، ܐܒܗܬܘܟܘܢ ܟܡܐ ܫܢ̈ܐ ܚܝܐ ܝܢܐ ܓܘ ܕܐܗܐ ܐܬܪܐ؟ ܐܡܪ ܠܗ، ܐܒܗܬܝ ܚܝܐ ܝܢܐ ܓܘ ܕܐܗܐ ܐܬܪܐ ܒܝܬ ܢܗܪܝܢ ܡܢ ܩܕܡ 453 ܐܠܦ̈ܐ ܫܢ̈ܐ ܡܢ ܩܕܡ ܗܕܝܐ. So، Alexander the Great ܐܝܡܢ ܒܐܬܝܐ ܝܠܗ، ܠܐ ܝܠܗ ܒܚܙܝܐ ܩܕ ܐܫܘܪ̈ܝܐ ܦܝܫܐ ܝܢܐ ܫܝܦܐ ܡܢ ܓܘ ܐܬܪܐ ܕܒܝܬ ܢܗܪܝܢ. ܐܝܟ ܟܬܝܒܝܬ̈ܐ ܕܐܢ ܡܢ ܩܕܡ ܡܢܗ ܝܘܢܝ̈ܐ ܘܝܗܘܕܝ̈ܐ ܘܪܒܐ ܓܗ̈ܐ. ܒܐܬܝܐ ܝܠܗ ܥܒܪܐ ܝܠܗ ܓܘ ܐܬܪܐ ܕܒܝܬ ܢܗܪܝܢ ܡܢ ܕܐܗܐ ܡܕܝܢܬܐ ܕܙܟܘ، ܙܟܘܬܐ، ܝܥܢܝ victorious city. ܒܐܬܝܐ ܝܠܗ ܥܒܪܐ ܝܠܗ ܦܪܚܘ ܠܗ ܩܕ ܐܙܠ ܠܡܘܨܠ ܢܝܢܘܐ ܬܡܐ. ܐܝܡܢ ܕܝܠܗ ܥܒܪܐ ܬܡܐ، ܓܘ ܟܬܒܐ ܕܝܗ ܩܪܝܡ، ܐܡܪܐ ܝܠܗ ܟܠܗ ܐܗܐ ܐܘܡܬܐ ܕܐܢܐ ܒܚܙܝܐ ܓܘ ܕܐܗܐ ܐܬܪܐ، ܒܝܠ ܬܪܝ ܢܗܪ̈ܬܐ، ܟܠܗ ܡܘܕܝ ܝܢܐ؟ ܗܪ ܒܕܐܗܐ ܚܒܪܐ ܐܡܪܐ، they are all Assyrians، ܓܠܓ ܐܢܫ̈ܐ. ܚܒܪܐ ܕAssyrian، ܠܐ ܝܠܗ ܡܦܠܘܚܐ ܕAssyrian، ܐܡܪܐ ܝܠܗ Assyrians. So ܐܫܘܪ ܠܐ ܝܗܘܐ ܬܠܝܩܐ. ܩܕ ܡܪܥܐ ܐܕܝ ܫܢܬܐ 33 ܡܢ ܒܬܪ ܡܫܝܚܐ، ܘܐܝܢܐ ܟܡܐ ܫܢ̈ܐ ܡܢ ܒܬܪ Alexander the Great، ܗܡܙܡܬܐ ܗܡܙܘܡܐ ܝܠܗ. ܘܐܝܢܐ ܩܘܪܒܐ ܠ350 ܫܢ̈ܐ ܡܢ ܒܬܪ ܡܫܝܚܐ، ܝܢ 400 ܫܢ̈ܐ ܡܢ ܒܬܪ ܡܫܝܚܐ. ܩܕ ܐܬܐ ܡܪܥܐ ܐܕܝ ܐܡܪ ܐܫܘܪܝܐ ܚܝܫܐ ܝܢܐ ܡܢ ܓܘ ܐܝܬܘܬܐ، ܐܠܘܢ ܓܗ ܠܐ ܗܡܢܝܬܘܢ ܒܬ ܐܒܗܬܘܢ ܩܕܡܝ̈ܐ، ܝܢ ܬܘܠܕܬܐ ܩܕܡܝܐ ܕܝܘܟܘܢ. ܐܝܟ ܕܐܡܪܚ ܠܗ ܩܣܛܢܝܐ ܗܡܙܡܬܐ ܗܡܙܘܡܐ ܝܠܗ. ܒܥܝܐ ܡܚܝ ܗܘܐ ܠܟܘܟܐ ܕܫܡܢ ܐܫܘܪܝܐ، ܣܒܒ ܕܗܝ ܬܚܡܢܬܐ ܐܘܡܬܢܝܬܐ ܗܘܐ ܟܘܟ ܡܢܗ. ܐܦܢ ܝܗܘܐ ܚܕ ܡܫܝܚܝܐ ܪܒܐ ܫܪܝܪܐ، ܝܗܘܐ ܚܕ ܐܢܫܐ ܩܕܝܫܐ، ܐܝ ܠܐ ܡܨܚ ܫܩܠܚ ܠܗ ܡܢܗ. ܐܝܢܐ ܪܒܐ ܡܢ ܐܬܘܪ̈ܝܐ ܠܐ ܗܘܡܢ ܠܗܘܢ ܒܕܐܗܐ ܗܡܙܡܬܐ ܕܝܗ. ܐܗܐ ܣܒܒ ܒܪܘܢܐ ܕܐܒܓܪ ܘܟܡܐ، ܐܘܦ ܗܘ ܫܡܗ ܗܘܐ ܐܒܓܪ ܕܚܡܫܐ ܝܗܘܐ، ܕܐܫܬܐ ܝܗܘܐ، ܒܪܘܢܐ ܕܐܒܓܪ ܕܬܠܬܐ ܝܢ ܐܪܒܥܐ، ܩܛܠ ܠܗ ܡܪܥܐ ܐܕܝ. ܘܩܛܠ ܠܗ ܡܪܥܐ ܓܘ ܕܐܬܐ ܠܗ ܡܢ ܒܬܪ ܐܕܝ ܐܘܦ ܗܘ ܩܛܠ ܠܗ. ܣܒܒ ܒܝܘܢ ܣܘܕܘ، ܣܒܒ ܗܘ ܟܠܝܐ ܝܗܘܐ ܠܕܗܝ ܗܝܡܢܘܬܐ ܕܐܒܗܬܢ ܩܕܡܝ̈ܐ. ܐܗܐ ܣܕܪܐ ܕܐܢܐ ܩܪܐ ܠܝ ܩܐ ܕܝܘܟܘܢ، ܕܐܢܝ ܫܒܥܐ ܦܛܪܝܪܟܐ ܕܝܗܘܕܝܘܬܐ، ܡܢ ܓܢܣܐ ܝܗܘܕܝܐ ܕܝܢܐ ܥܒܝܕܐ ܡܫܬܐܠܢܘܬܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܫܒܘܩ ܡܢ ܫܡܥܘܢ ܟܐܦܐ. ܫܡܥܘܢ ܟܐܦܐ ܝܗܘܐ ܐܨܠܗ ܐܫܘܪܝܐ. ܐܝܢܐ ܐܘܦ ܗܘ ܦܝܫܐ ܚܘܫܒܢܐ ܝܗܘܕܝܐ، ܠܐ؟ ܝܥܢܝ ܒܚܒܪܐ ܐܚܪܢܐ ܬܡܢܝܐ ܦܛܪܝܪܟܐ، ܚܕܟܡܐ ܡܢܝܗܝ ܡܫܬܐܣܢ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܚܕܟܡܐ ܡܢܝܗܝ ܕܝܗ ܫܩܝܠܐ ܫܘܠܛܢܐ ܪܘܚܢܝܐ ܥܠ ܥܕܬܐ ܕܡܕܢܚܐ، Church of the East، ܝܗܘܐ ܡܢ ܓܢܣܐ ܝܗܘܕܝܐ. ܩܪܢܘܟܘܢ ܒܬܪ ܗܕܐ ܫܡܐ ܕܦܛܪܝܪܟܐ ܐܚܪܢܐ ܕܝܢܐ ܐܬܝܐ. ܗܠܒܬ ܐܝܡܢ ܩܪܝܬܘܢ ܠܗ ܐܗܐ ܣܕܪܐ ܕܦܛܪܝܪܟܐ ܕܝܢܐ ܝܬܝܒܐ ܠܟܘܪܣܝܐ ܕܣܠܝܩܛܣܦܘܢ، ܒܚܙܝܬܘܢ ܡܢܝܢܐ ܝܠܗ 121 ܗܠ ܐܕܝܐ. ܚܣܐ ܕܐܠܗܐ ܩܕܝܫܐ ܡܪܝ ܕܢܚܐ ܝܗܘܐ 121 ܗܘܐ ܠܗ؟ ܗܐ. ܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ ܝܠܗ، ܠܐ ܦܚܠܝܬܘܢ ܠܝ. ܕܘܙ ܝܢ ܐܢܐ. ܡܪܝ ܝܫܘܥ ܫܡܥܘܢ ܝܗܘܐ ܕ120، ܩܕܝܫܘܬܐ ܕܡܪܝ ܚܢܢܝܐ ܕܢܚܐ ܝܗܘܐ ܕ21، ܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ ܝܗܘܐ 122. ܐܝ ܚܙܝܐ ܠܢ ܓܘ ܕܐܗܐ ܐܓܪܬܐ ܕܚܣܝܘܬܐ ܕܡܪܝ ܐܒܐ ܪܘܒܠ ܕܝܠܗ ܒܟܬܒܐ ܩܐ ܥܠܢܐ ܥܕܬܢܝܐ ܘܩܐ ܥܡܐ ܐܫܘܪܝܐ ܕܐܡܪܐ ܝܠܗ، ܗܘ ܦܛܪܝܪܟܐ ܕܦܪܫܝ ܠܗ ܐܗܐ ܫܢܬܐ ܝܢ ܫܢܬܐ ܒܬ ܐܬܐ ܠܗ، ܚܙܝ ܡܢ ܦܪܫܝ ܠܗ ܦܛܪܝܪܟܐ ܚܕܬܐ، ܒܬ ܗܘܐ ܦܛܪܝܪܟܐ ܕܢܘܡܒܪ 122. So ܐܝܡܢ ܐܙܠܝܬܘܢ ܓܘ ܟܬܒܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܝܢ ܟܬܒܐ ܐܚܪܢܐ، ܒܚܙܝܬܘܢ ܡܢܝܢܐ ܕܦܛܪܝܪܟܐ ܕܝܠܗ ܝܬܝܒܐ ܠܟܘܪܣܝܐ ܕܣܠܝܩܛܣܦܘܢ ܠܐ ܝܠܗ 121 ܝܢ 120 ܝܢ 121. ܝܠܗ 112. So ܒܠܟܐ ܒܩܪܝܬܘܢ ܐܢܝ ܬܡܢܝܐ ܝܢ ܬܫܥܐ ܐܚܪ̈ܢܐ ܟܐ ܝܢܐ؟ ܗܕܟܐ ܝܠܗ ܠܐ؟ ܦܬܘܚܘܢ ܠܟܠ ܟܬܒܐ ܕܐܚܢܘܟܘܢ ܐܝܬܠܘܟܘܢ ܟܬܒܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܒܚܙܝܬܘܢ ܣܕܪܐ ܗܪ ܫܩܠ ܠܗ ܡܢ ܥܕܢܐ ܕܡܪܝ ܫܡܥܘܢ ܟܐܦܐ، ܡܬܘܪ ܓܘ ܚܘܫܒܢܝܐ ܐܘ ܩܕܡܝܐ ܝܗܘܐ، ܘܐܬܐ ܕܓܘܗ ܓܗܐ ܬܫܥܝܬܐ، ܒܚܙܝܬ ܠܗܘܢ ܫܡܢ̈ܐ ܕ120، ܒܚܙܝܬ ܡܢܝܢܐ ܕ112 ܝܠܗ، ܝܢ 113. So ܐܢ ܬܡܢܝܐ ܝܢ ܬܫܥܐ ܐܚܪ̈ܢܐ ܟܐ ܝܢܐ؟ ܐܢܐ ܒܬ ܐܡܪܢܘܟܘܢ ܟܐ ܝܢܐ. ܐܢ ܬܡܢܝܐ ܐܚܪ̈ܢܐ ܫܡܢ̈ܐ ܝܢܐ ܓܘ ܕܗܝ ܡܕܒܪܢܘܬܐ ܕܬܝܡܢܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܐܠܩܘܫ. ܐܢܝ ܫܡܢ̈ܐ ܕܐܢܐ ܐܡܪܢ ܩܐ ܕܝܘܟܘܢ ܦܪܝܫܐ ܝܢܐ ܚܪܬܐ ܝܗܘܐ ܓܘ ܩܘܫܢܣ. ܣܒܒ ܚܕܐ ܓܗܐ ܐܬܐ ܠܗ ܡܢ ܒܬܪ ܫܢܬܐ ܕ1551، ܐܝܡܢ ܐܝ revolt ܗܘܐ ܠܗ ܒܐܗܐ ܝܘܚܢܢ ܣܘܠܩܐ ܒܠܘ، ܓܘ ܕܝܪܐ ܕܪܒܢ ܗܘܪܡܙܕ، ܚܫ ܠܗ ܠVatican، ܣܡ ܠܗ ܐܘܢ ܦܛܪܝܪܟܐ ܩܐ ܐܬܘܪ ܡܕܢܚܝܬܐ، ܝܢ ܡܕܝܢܬܐ ܕܡܘܨܠ ܡܕܢܚܝܬܐ، ܠܐ ܡܘܬܒ ܠܗ لقب ܥܠܗ ܦܛܪܝܪܟܐ ܟܠܕܝܐ، ܠܐ. ܐܘܢ ܐܝܡܢ ܦܝܫ ܠܗ ܩܛܝܠܐ، ܒܫܘܦܐ ܕܝܗ ܐܬܐ ܠܗ ܚܕ ܟܬܘܠܝܟܘܣ، ܚܕ ܩܬܘܠܝܩܝܘܬܐ، ܚܕ ܦܛܪܝܪܟܘܬܐ ܚܕܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. So ܓܘ ܬܫܥܝܬܐ، ܐܕܝܘܡ ܓܘ ܩܘܫܢܣ ܩܪܝܐ ܠܗ Northern ܟܬܘܠܝܟܘܣ، ܝܥܢܝ ܩܬܘܠܝܩܝܘܬܐ، ܩܬܘܠܝܩܝܘܬܐ ܡܥܢܝܐ ܝܠܗ universal church. ܐܝ universal church ܕܝܗܘܐ ܓܘ ܩܘܫܢܣ، ܐܝ ܕܝܗܘܐ ܓܘ ܐܠܩܘܫ ܩܪܝܐ ܠܗܘܢ the Southern ܟܬܘܠܝܟܘܣ ܒܠܫܢܐ ܐܢܓܠܣܢܝܐ، ܠܬܝܢܝܐ. So ܬܡܢܝܐ ܦܛܪܝܪܟܐ ܥܒܕ ܠܗܘܢ ܡܫܬܐܠܢܘܬܐ ܓܘ Southern ܟܬܘܠܝܟܘܣ، ܝܥܢܝ ܩܬܘܠܝܩܝܘܬܐ ܕܥܕܬܐ ܕܡܕܢܚܐ ܬܝܡܢܝܬܐ. ܐܢܝ ܗܘ ܐܚܪܝܐ ܓܘܗ ܝܗܘܐ ܝܫܘܥܝܗܒ ܐܠܝܐ ܕ10، ܗܘ ܒܬܪ ܡܘܢܝܚ ܠܗ، ܐܗܐ ܟܘܪܣܝ ܕܓܘ ܐܠܩܘܫ ܫܠܝ ܠܗ. ܝܥܢܝ ܐܗܐ ܒܝܬܘܬܐ ܕܡܪܝ ܫܡܥܘܢ، ܡܢ ܩܕܡ ܝܣܩܐ ܗܘܐ ܓܘ ܩܘܫܢܣ ܝܗܘܐ ܚܕ ܝܢܐ ܕܐܠܩܘܫ. So ܐܢܝ ܦܛܪܝܪܟܐ ܕܝܢܐ ܚܘܫܘܡܐ ܕܕܢܚܐ ܡܪܝ ܫܡܥܘܢ، ܝܘܫܝܥ ܡܪܝ ܫܡܥܘܢ، ܡܪܝ ܕܢܚܐ ܫܡܥܘܢ، ܡܪܝ ܐܠܝܐ ܫܡܥܘܢ، ܡܪܝ ܝܫܘܥܝܗܒ ܫܡܥܘܢ. ܐܢܝ ܗܘ ܩܕܡܝܐ ܓܘܗ ܝܗܘܐ ܚܕ ܝܢܐ ܕܐܠܩܘܫ. ܒܚܕ ܐܘܪܚܐ ܐܚܪܬܐ ܦܠܛܐ ܝܠܗ ܡܢ ܐܠܩܘܫ، ܒܪܚܫܐ ܝܠܗ ܠܐܝܪܢ، ܚܘܣܪܐ ܗܘܐ ܓܘ ܐܝܪܢ، ܚܕܐ ܕܘܟܬܐ ܓܘ ܐܝܪܢ، ܒܬܪ ܕܐ ܒܣܩܐ ܝܠܗ ܓܘ ܛܘܪ̈ܢܐ ܕܗܟܪ ܓܘ ܕܐܗܐ ܡܬܐ ܕܩܘܫܢܣ. So ܐܢܝ ܬܡܢܝܐ ܦܛܪܝܪܟܐ ܕܝܢܐ ܥܒܝܕܐ ܫܘܠܛܢܐ ܪܘܚܢܝܐ ܓܘ Southern ܟܬܘܠܝܟܘܣ، ܫܡܢ̈ܐ ܗܕܟܐ ܝܢܐ. ܗܘ ܩܕܡܝܐ ܝܘܚܢܢ ܣܘܠܩܐ ܝܗܘܐ. ܐܝ ܝܘܚܢܢ ܣܘܠܩܐ ܢܝܫܘܗ ܠܐ ܝܗܘܐ ܩܕ ܗܘ ܦܪܫ ܗܘܐ ܠܗ ܓܢܗ ܡܢ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܒܪܐ ܗܘܐ ܩܐ ܓܢܗ ܚܕܐ ܥܕܬܐ ܚܕܬܐ. ܠܐ. ܢܝܫܘܗ ܝܗܘܐ ܩܕ ܗܘ ܦܝܫܐ ܣܝܡܐ ܦܛܪܝܪܟܐ، ܣܒܒ ܦܛܪܝܪܟܘܬܐ ܕܝܗܘܐ ܣܘܢܣܠܬܐ ܬܘܠܕܬܐ ܓܘ ܚܕ ܒܝܬܘܬܐ ܕܡܪܝ ܫܡܥܘܢ، ܫܢܬܐ 1551، ܐܝܡܢ ܗܘ ܡܪܝ ܫܡܥܘܢ ܒܗܝ ܥܕܢܐ ܫܡܗ ܝܗܘܐ ܡܪܝ ܝܫܘܥܝܗܒ ܫܡܥܘܢ ܬܡܢܝܐ. ܐܝܡܢ ܡܘܢܝܚ ܠܗ، ܐܘܐ ܡܢ ܓܒܐ ܕܣܡܝ ܗܘܐ ܠܗ ܒܪܘܢܐ ܕܐܚܘܢܗ، ܗܘ ܡܪܝ ܕܢܚܐ ܫܡܥܘܢ ܒܪ ܡܡܐ ܝܩܪܝ ܠܗ، ܐܘܐ ܡܪܝ ܣܘܠܩܐ ܩܒܠ ܠܗ ܓܘ ܕܝܪܐ ܒܪ ܗܘܪܡܙ، ܐܡܝܪܗ ܗܘܦ، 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 ܗܘܦ. ܐܡܝܪܗ ܗܠ ܕܪܐ ܕ14 ܐܚܢܢ ܓܘ ܥܕܬܐ ܕܡܕܢܚܐ ܟܐ ܦܪܫܚ ܗܘܐ ܠܗ ܦܛܪܝܪܟܐ ܒܓܘܒܝܐ، election ܥܒܕܝ ܗܘܐ. ܐܢܝ ܡܝܛܪܘܦܘܠܝܛܐ ܘܐܦܣܩܘܦ̈ܐ ܓܡܥܝ ܗܘܘ ܡܢ ܟܠܗ ܐܬܪ̈ܘܬܐ ܕܕܘܢܝܐ ܓܘ ܚܕ ܣܘܢܗܕܘܣ، ܐܢܝ ܦܪܫܝ ܗܘܘ ܠܗ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܝܢܐ ܡܢ ܒܬܪ ܫܢܬܐ ܕܕܪܐ ܕ14 ܘܠܒܬܪܗ، ܡܢ ܣܒܒ ܐܘܪ̈ܚܬܐ ܦܝܫ ܠܗܘܢ ܕܒܝܪ̈ܐ ܒܕܐܢܝ ܦܠܫ̈ܐ ܕܝܗܘܘ ܒܪܒܐ ܠܐܬܪ̈ܘܬܐ، ܐܚܪܢܐ ܐܢܝ ܡܝܛܪܘܦܘܠܝܛܐ ܐܦܣܩܘܦ̈ܐ ܓܘ ܕܐܗܐ ܐܪܥܘܬܐ ܪܘܝܚܬܐ ܕܥܕܬܐ ܕܡܕܢܚܐ ܕܝܗܘܐ ܦܪܝܣܬܐ، ܠܐ ܗܘܐ ܠܗܘܢ ܡܢܨܝܢ̈ܐ ܕܐܬܝ ܗܘܘ ܡܢ ܗܢܕܣܬܢ، ܡܢ ܣܝܒܝܪܝܐ، ܡܢ ܐܢܕܝܐ، ܐܬܝ ܗܘܘ ܓܘ ܚܕ ܟܢܘܫܝܐ ܣܘܢܗܕܝܩܝܐ ܓܘ ܐܬܪܐ ܕܒܕܢܐ ܦܪܫܐ ܦܛܪܝܪܟܐ. So ܬܘܠܕܬܐ ܕܩܡ ܠܗܘܢ ܓܘ ܕܐܗܐ ܒܝܬܐ ܕܡܪܝ ܫܡܥܘܢ، ܗܘ ܡܪܝ ܫܡܥܘܢ ܩܕܡܝܐ ܫܡܗ ܡܘܕܝ ܝܗܘܐ؟ ܝܗܘܐ ܡܪܝ ܫܡܥܘܢ ܕܚܡܫܐ. ܦܓܠܝܬܘܢ ܠܝ. ܝܗܘܐ ܒܘܫ ܠܐ ܒܪܐ ܡܢ ܕܐܗܐ. ܐܚܪܢܐ ܐܗܐ ܒܝܬܘܬܐ ܕܡܪܝ ܫܡܥܘܢ ܥܒܝܕܐ ܫܘܠܛܢܐ ܪܘܚܢܝܐ ܩܐ ܙܘܕܐ ܡܢ 600 ܫܢ̈ܐ. ܦܛܪܝܪܟܘܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܕܐܗܐ ܒܝܬܘܬܐ ܕܡܪܝ ܫܡܥܘܢ ܝܗܘܐ. ܐܝܢܐ ܗܠ ܫܢܬܐ ܕ1000، ܓܘ ܕܪܐ ܕ14، ܦܛܪܝܪܟܐ ܦܝܫܐ ܦܪܝܫܐ. So ܐܗܐ ܡܪܝ ܣܘܠܩܐ ܩܒܠ ܠܗ، ܡܪܝ ܝܘܚܢܢ ܣܘܠܩܐ ܩܒܠ ܠܗ، ܫܡܗ ܗܘܐ ܪܒܢ ܝܗܘܐ، ܓܘ ܕܝܪܐ ܕܪܒܢ ܗܘܪܡܙ، ܥܒܕ ܠܗ ܐܕܠ ܦܛܪܝܪܟܘܬܐ. ܐܡܝܪܗ ܠܐ. ܐܚܪܢܐ ܐܗܐ ܒܝܬܘܬܐ ܕܡܪܝ ܫܡܥܘܢ ܡܠܝܢܬܐ ܝܠܗ ܗܝ ܒܣܝܡܐ، ܗܠ ܫܢܬܐ ܕ1500 ܘܟܡܐ ܗܘܐ، ܗܠ 1538 ܗܘܐ، ܘܗܪ ܒܘܫ ܙܘܕܐ ܥܒܝܕܐ ܗܘܐ ܫܘܠܛܢܐ. ܐܡܝܪܗ ܠܐ، ܓܪܓ ܦܪܫܚ ܠܗ. ܠܐ ܣܘܙܓܪܗ ܡܢܗ. ܐܘܐ ܫܩܠ ܠܗ ܓܢܗ، ܦܝܫܐ ܣܝܡܐ ܦܛܪܝܪܟܐ، ܐܝܢܐ ܗܪ ܦܝܫܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، Southern ܟܬܘܠܝܟܘܣ. ܡܗܕܐ ܠܐ ܡܬܒ ܠܗ ܫܡܐ ܕܟܠܕܝܢ ܥܠܘܗ. Pope Pius ܝܗܘܐ ܡܢܝ ܝܗܘܐ ܒܗܝ ܥܕܢܐ ܓܘ ܘܬܝܟܢ. ܣܡ ܠܗ ܦܛܪܝܪܟܐ ܥܠ ܡܕܢܚܐ ܕܐܬܘܪ، ܐܠܗܐ ܩܡ ܡܘܬܒ ܠܗ ܥܠܗ. ܦܛܪܝܪܟܐ ܥܠ ܡܕܢܚܐ ܕܐܬܘܪ، ܐܣܝܪܝܐ. So ܐܝܡܢ ܡܪܝ ܣܘܠܩܐ ܒܐܬܝܐ ܠܗ ܡܢ ܘܬܝܟܢ، ܒܨܠܝܐ ܠܗ ܡܛܐ ܠܗ ܓܘ ܕܝܪ ܒܟܪ، ܬܡܐ ܦܝܫܐ ܝܠܗ ܩܛܝܠܐ. ܫܡܥܝܬܘܢ ܡܢܝ ܝܡܪܝ، ܐܢܝ ܟܠܕܝ̈ܐ ܝܡܪܝ، ܥܕܬܐ ܟܠܕܝܐ ܝܡܪܝ، ܩܕ ܒܦܘܩܕܢܐ ܕܡܪܝ ܫܡܥܘܢ ܓܘ ܩܘܫܢܣ ܦܝܫܐ ܩܛܝܠܐ. ܠܐ، ܗܕܟܐ ܡܢܕܝ ܠܝܬܢ. ܒܗܝ ܥܕܢܐ ܕܡܪܝ ܝܘܚܢܢ ܣܘܠܩܐ ܩܒܠ ܠܗ ܡܛܐ ܠܗ ܓܘ ܕܝܪ ܒܟܪ، ܐܢܐ ܦܪܡܢ̈ܐ ܕܥܘܣܡܢܠܝ̈ܐ ܪܒܐ ܓܘܝܐ ܝܢܐ ܠܡܫܝܚܝ̈ܐ ܘܠܐܪܡܢܝ̈ܐ ܘܐܫܘܪ̈ܝܐ ܘܐܚܪ̈ܢܐ ܡܢܗ. ܬܡܐ ܒܗܝ ܫܢܬܐ، ܡܪܝ ܝܘܚܢܢ ܣܘܠܩܐ ܩܒܠ ܠܗ، ܕܝܗܘܐ ܦܛܪܝܪܟܐ ܕܥܠ Eastern ܐܣܝܪܝܐ، ܦܝܫ ܠܗ ܩܛܝܠܐ ܒܬܘܪܟܝܐ ܟܦܘܪܐ، ܘܦܛܪܝܪܟܐ ܕܐܪܡܢܝ̈ܐ، ܘܦܛܪܝܪܟܐ ܕܠܬܝܢܝ̈ܐ ܬܡܐ، ܬܠܬܐ ܐܪܒܥܐ ܦܛܪܝܪܟܐ ܩܛܝܠܐ ܠܗܘܢ ܡܘܕܠܐ ܓܘ ܕܗܘ ܓܘܢܚܐ ܕܩܘܡ ܠܗ ܓܘ ܕܝܪ ܒܟܪ. ܡܢ ܒܬܪ ܡܢܗ، ܐܢܐ ܬܒܥܢ̈ܐ ܕܡܪܝ ܝܘܚܢܢ ܣܘܠܩܐ ܓܘ ܐܠܩܘܫ ܣܡ ܠܗܘܢ ܐܠܝܐ ܕܐܪܒܥܐ، ܐܠܝܐ ܕܐܫܬܐ. ܐܠܝܐ ܕܚܡܫܐ ܘܐܠܝܐ ܕܐܪܒܥܐ ܘܐܠܝܐ ܕܬܠܬܐ ܘܐܠܝܐ ܕܬܪܝ ܘܐܠܝܐ ܕܚܕ، ܝܥܢܝ ܣܘܢܣܠܐ ܝܢܐ ܓܘ ܩܘܫܢܣ، ܓܘ ܐܬܪܐ ܕܒܝܬ ܢܗܪܝܢ، ܓܘ ܛܘܪ̈ܢܐ ܕܗܟܪܝ، ܡܢ ܩܕܡ ܕܐܢܝ ܒܝܬܘܬܐ ܕܡܪܝ ܫܡܥܘܢ ܫܩܠܐ ܒܝܬܘܬܐ. So ܐܗܐ ܠܩܒ ܐܗܐ ܫܡܐ ܕܡܪܝ ܐܠܝܐ ܕܐܫܬܐ ܡܘܬܒ ܠܗ ܠܕܐܗܐ ܦܛܪܝܪܟܐ ܡܢ ܒܬܪ ܝܘܚܢܢ ܣܘܠܩܐ، ܣܒܒ ܝܗܘܐ ܗܝ chronology، ܗܝ ܫܫܠܬܐ ܕܦܛܪܝܪܟܐ ܕܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܗܪ ܐܙܠܝ ܗܘܘ ܠܗ ܩܡ ܒܝܗ. ܡܢ ܗܕܟ ܡܨܝ ܗܘܐ ܩܪܝ ܠܗ ܡܪܝ ܐܠܝܐ ܩܕܡܝܐ. ܐܝܢܐ ܡܘܬܒ ܠܗ ܫܡܐ ܡܪܝ ܐܠܝܐ ܕܐܫܬܐ. ܣܒܒ ܐܢ ܚܡܫܐ ܐܚܪ̈ܢܐ ܡܢ ܩܕܡ ܡܢܗ ܝܢܐ ܓܘ ܕܐܗܐ ܫܫܠܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. So ܝܘܚܢܢ ܣܘܠܩܐ، revolt ܒܕܐܗܐ ܫܢܬܐ 1551، ܐܢ ܕܝܗܘܐ ܓܘ ܩܘܫܢܣ، ܐܢܝ ܒܫܘܦܐ ܕܡܪܝ ܝܫܘܥ ܘܫܡܥܘܢ ܕܬܡܢܝܐ، ܦܪܝܫ ܠܗܘܢ ܡܪܝ ܕܢܚܐ ܫܡܥܘܢ ܕܬܫܥܐ، ܕܝܗܘܐ ܒܪܡܡܐ، ܒܬܪ ܡܢܗ ܐܬܐ ܠܗ ܡܪܝ ܝܘܐܠܗܐ ܫܡܥܘܢ ܕ10، ܒܬܪ ܗܕܐ ܡܪܝ ܕܢܚܐ ܫܡܥܘܢ ܕ11، ܒܬܪ ܗܕܐ ܡܪܝ ܐܠܝܐ ܫܡܥܘܢ ܕ11، 12، ܒܬܪ ܗܕܐ ܡܪܝ ܝܫܘܥ ܘܫܡܥܘܢ ܕ13، ܒܬܪ ܗܕܐ ܡܪܝ ܝܘܐܠܗܐ ܫܡܥܘܢ ܕ14، ܡܢ ܒܬܪ ܡܢܗ ܡܪܝ ܕܢܚܐ ܫܡܥܘܢ ܕ15، ܒܬܪ ܗܕܐ ܫܡܥܘܢ ܣܘܠܝܡܢ ܫܡܥܘܢ ܕ16، ܒܬܪ ܗܕܐ ܡܪܝ ܡܝܟܐܝܠ ܡܘܚܛܨ ܩܪܝ ܗܘܐ ܠܗ، ܡܪܝ ܡܝܟܐܝܠ ܡܘܚܛܨ ܫܡܥܘܢ ܕ17، ܒܬܪ ܗܕܐ ܡܪܝ ܝܘܢܢ، ܝܘܢܣ، ܡܪܝ ܝܘܢܢ ܫܡܥܘܢ ܕ18، ܒܬܪ ܗܕܐ ܡܪܝ ܐܒܪܗܡ ܫܡܥܘܢ ܕ19، ܒܬܪ ܗܕܐ ܡܪܝ ܪܘܒܠ ܫܡܥܘܢ ܕ20، ܒܬܪ ܗܕܐ ܡܪܝ ܒܢܝܡܝܢ ܫܡܥܘܢ، ܐܗܐ ܣܗܕܐ ܕܐܘܡܬܢ ܘܥܕܬܢ، ܕ21، ܡܪܝ ܦܘܠܘܣ ܫܡܥܘܢ ܕ12، ܡܪܝ ܐܝܫܐ ܫܡܥܘܢ ܕ23، ܡܪܝ ܚܢܢܝܐ ܕܢܚܐ. ܡܪܝ ܫܡܥܘܢ، ܡܪܝ ܐܝܫܐ ܫܡܥܘܢ ܦܬܚܐ ܝܠܗ ܐܗܐ، ܝܢ ܦܪܩܐ ܝܠܗ ܐܗܐ ܫܫܠܬܐ ܕܒܝܬܘܬܐ ܕܡܪܝ ܫܡܥܘܢ ܒܩܛܠܐ ܕܡܪܝ ܐܝܫܐ ܫܡܥܘܢ، ܦܝܫܬܐ ܩܛܝܠܐ ܓܘ ܡܕܝܢܬܐ ܕܣܢ ܗܘܙܝ، ܫܢܬܐ 1975. ܡܢ ܒܬܪ ܐܝܫܐ ܫܡܥܘܢ ܕ13، ܕ23، ܒܐܬܝܐ ܝܠܗ ܡܪܝ ܚܢܢܝܐ ܕܢܚܐ ܕܐܪܒܥܐ، ܘܗܕܝܐ ܝܠܗ ܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ، ܕܦܝܫܠܗ ܣܝܡܐ ܫܢܬܐ ܕ2015، ܘܗܠ ܐܕܝܐ ܝܠܗ ܓܘ ܡܫܬܐܠܢܘܬܐ. ܕܟܪܝܬܘܢ ܡܪܝ ܚܢܢܝܐ ܕܢܚܐ ܡܘܢܝܚ ܠܗ، ܝܗܘܐ ܒܝܪܚܐ ܕܐܕܪ، 20 ܒܝܘ، ܝܪܚܐ ܕܐܕܪ ܝܢ March، ܫܢܬܐ ܕ2015. ܠܐ ܓܪܫܬܐ ܚܕܟܡܐ ܝܪ̈ܚܐ، ܗܠ ܝܪܚܐ ܕܐܝܠܘܠ، ܗܪ ܕܐܗܐ ܫܢܬܐ ܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ ܦܝܫܠܗ ܦܪܝܫܐ ܦܛܪܝܪܟܐ ܩܬܘܠܝܩܐ، ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܫܢܬܐ ܕ2015. ܝܥܢܝ ܡܢ ܩܕܡ ܐܫܬܐ ܫܢ̈ܐ. ܘܫܢ̈ܐ ܕܐܟܝ ܝܢܐ ܦܪܚܐ، my God. So ܐܗܐ Southern ܟܬܘܠܝܩܘܣ، ܓܪܓ ܐܝܡܢ ܒܩܪܝܐ ܫܫܠܬܐ ܕܦܛܪܝܪܟܐ ܕܡܕܢܚܐ ܕܐܬܘܪ̈ܝܐ، ܐܢܝ ܬܡܢܝܐ ܦܛܪܝܪܟܐ ܕܝܗܘܐ ܓܘ ܐܠܩܘܫ، ܓܪܓ ܡܙܝܕܬ ܠܗܘܢ ܐܠܗ. ܐܢܐ ܠܐ ܡܕܥܝ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܕܐܢܝ ܟܬܝܒ̈ܐ ܕܝܗ ܩܡܘ ܐܗܐ ܫܘܠܐ ܠܐ ܥܒܕܝ ܠܗ. ܣܒܒ ܟܠ ܟܬܒܐ ܕܦܬܚܬ ܠܗ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܒܚܙܝܬ ܐܚܟܝ ܫܡܢ̈ܐ ܕ112 ܦܛܪܝܪܟܐ ܝܬܝܒܐ ܠܟܘܪܣܝܐ ܕܒܝܬ ܟܘܚܐ ܝܢ ܣܠܝܩ ܕܨܦܢ. So ܓܪܓ ܣܚܣܬ، ܐܝܟ ܕܐܢܐ ܣܚܣܝ. ܐܢܐ مثلا ܐܢܐ ܟܬܝܒܐ ܝܘܢ ܓܘ ܕܗܘ ܟܬܒܐ ܕܝܝ، The Assyrian National Question at the United Nations. ܐܢܐ ܫܫܠܬܐ ܕܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܬܪܘܢܬܐ، Northern ܟܬܘܠܝܩܘܣ، Southern ܟܬܘܠܝܩܘܣ، ܐܢܐ ܡܘܬܒܢ ܩܘܪܒܐ ܕܐܘܕܠܐ ܝܢܐ. ܘܫܫܠܬܐ ܕܦܛܪܝܪܟܐ ܓܘ ܥܕܬܐ ܡܪܘܢܝܬܐ ܕܟܠ ܟܬܝܒܐ ܝܘܢ. ܫܫܠܬܐ ܕܥܕܬܐ ܕܣܘܪܝܢ ܐܪܬܘܕܘܟܣ ܟܠ ܟܬܝܒܐ ܝܘܢ. ܫܫܠܬܐ ܕܣܘܪܝܢ ܟܬܘܠܝܟ ܟܠ ܟܬܝܒܐ ܝܘܢ. ܫܫܠܬܐ ܕܦܛܪܝܪܟܐ ܓܘ ܥܕܬܐ ܟܠܕܝܬܐ ܟܠ ܟܬܝܒܐ ܝܘܢ. ܐܝܢܐ ܝܢܐ ܩܘܪܒܐ ܠܚܕ 18 ܦܛܪܝܪܟܐ ܐܚܟܝ ܥܒܝܕܐ ܝܢܐ ܫܘܠܛܢܐ ܥܠ ܥܕܬܐ ܕܡܕܢܚܐ، ܥܠ ܥܕܬܐ ܩܬܘܠܝܩܝܬܐ ܟܠܕܝܬܐ. ܝܥܢܝ 16 ܝܢܐ 18، ܝܥܢܝ ܫܡܢ̈ܐ ܟܠ ܟܬܝܒܐ ܝܘܢ ܬܡܐ. ܝܥܢܝ ܥܒܝܕܢ ܚܕ ܦܘܚܡܐ، مقارنة، comparison ܒܝܠܗ. ܩܕ ܚܕ ܕܝܠܗ ܦܬܚܐ ܒܝܕܥܐ ܐܢܝ ܦܛܪܝܪܟܐ ܕܝܢܐ ܝܬܝܒܐ ܠܕܐܢܝ ܟܘܪ̈ܣܝܐ ܕܥܕܬܐ ܕܐܫܘܪܝܐ ܡܢܝ ܝܢܐ، ܐܙܠ ܓܘ ܚܕ ܟܬܒܐ، ܦܪܬ ܦܬܘܬܐ ܚܙܐ ܠܗ ܟܠ ܐܢܝ ܫܡܢ̈ܐ. So ܐܢܝ ܕܝܗܘܐ ܥܒܝܕܐ ܫܘܠܛܢܐ ܪܘܚܢܝܐ ܓܘ ܟܘܪܣܝܐ ܕܦܛܪܝܪܟܘܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܬܝܡܢܐ ܓܘ ܐܠܩܘܫ ܝܗܘܐ ܝܘܚܢܢ ܣܘܠܩܐ ܫܢܬܐ 1551، ܒܬܪ ܕܐ ܐܠܝܐ ܕܐܫܬܐ ܫܢܬܐ 1559، ܐܠܝܐ ܕܫܒܥܐ 1591، ܐܠܝܐ ܕܬܡܢܝܐ 1617، ܝܘܚܢܢ ܐܠܝܐ ܕܬܫܥܐ 1606، ܡܪܘܓܐ ܐܠܝܐ ܕ10 ܘܩܕܡܝܐ ܝܗܘܐ 9، ܘܝܠܗ 10، ܡܪܘܓܐ ܐܠܝܐ 10، 1700، ܕܢܚܐ ܐܠܝܐ 11، 1722، ܝܫܘܥ ܘܐܠܝܐ 12، 1778. ܠܐܟܐ ܒܚܬܡܐ ܝܠܗ ܐܗܐ ܟܘܪܣܝ ܕܬܝܡܢܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. So ܚܕ ܓܗܐ ܒܬ ܢܠ ܕܡܣܪܐ. ܐܝܡܢ ܟܬܒܝܬܘܢ ܫܡܢ̈ܐ ܕܦܛܪܝܪܟܐ ܕܝܢܐ ܝܬܝܒܐ ܥܠ ܟܘܪܣܝ ܫܠܝܚܝܐ ܕܒܝܬ ܟܘܚܐ ܣܠܝܩܛܣܘܢ، ܓܪܓ ܐܢܝ ܬܡܢܝܐ ܫܡܢ̈ܐ ܕܣܕܪܢ ܟܬܘܠܝܟܘܣ ܡܪܬܘ ܓܘܗ. ܣܒܒ ܐܢ ܕܝܢܐ ܒܐܡܪܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܩܕ ܐܗܐ ܦܛܪܝܪܟܐ ܚܕܬܐ ܕܒܬ ܣܝܡܝܠܐ، ܠܐ ܒܕ ܐܝܡܢ ܣܝܡܝܠܐ، ܐܢܐ ܒܚܫܒܐ ܝܘܢ ܓܪܫܐ ܪܒܐ ܥܕܢܐ ܗܠ ܣܝܡܝܠܐ، ܗܘ ܒܬ ܥܒܕ 122. ܐܝܢܐ ܐܢ ܐܙܠܬ ܩܪܬ ܠܗ ܫܫܠܬܐ ܕܦܛܪܝܪܟܐ ܓܘ ܟܬܝܒ̈ܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܒܚܙܝܬ ܠܗ ܠܐ ܝܠܗ 122 ܝܢ 121، ܝܠܗ 112. So ܟܐ ܝܢܐ ܐܚܪܢܐ؟ ܐܚܪܢܐ ܝܢܐ ܓܘ ܟܘܪܣܝ ܩܬܘܠܝܩܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، Southern Command، ܘܐܚܪܢܐ Northern Command، Northern ܟܬܘܠܝܟܘܣ ܩܪܝ. ܐܘܦ ܐܝ ܡܣܐ ܣܘܦܪ ܠܢ ܩܐ ܕܝܘܟܘܢ، ܪܩܝܬܐ ܘܚܙܘܐ ܕܐܬܘܪ. ܒܢܝ̈ ܐܘܡܬܢ ܐܬܘܪܝܬܐ، ܐܢܐ ܥܕܢܝ ܥܒܪܬܐ ܝܠܗ، ܐܠܗܐ ܫܩܝܠ ܠܢ ܚܕܟܡܐ ܥܕܢܐ ܕܚܘܪܙܐ ܐܚܪܢܐ. ܫܩܠܢܘܟܘܢ ܥܡ ܪܚܡܐ ܕܐܠܗܐ، ܗܠ ܬܢܒܝܘܢ ܚܕܐ ܓܗܐ ܐܚܪܬܐ ܒܪܡܫܐ ܕܝܘܡܐ ܕܬܠܬܒܫܒܐ ܕܩܕܡ. ܦܘܫܘܢ ܒܫܠܡܐ.